ܫܠܡܐ ܥܠܘܟܘܢ. ܒܢܝ̈ ܐܘܡܬܢ ܡܘܚܒ̈ܐ، ܒܕܪܝܐ ܝܘܚ ܫܠܡܐ ܥܠܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܐܢܐ ܝܘܢ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ. ܘܐܕܝܘܡ ܐܝܬܠܢ ܓܘ ܒܝܬܐ ܕܝܢ، ܓܘ ܐܬܪܐ ܕܝܢ، ܚܕ ܐܪܚܐ ܝܩܝܪܐ، ܡܝܩܪܐ ܢܝܢܘܣ ܟܟܘ، ܡܢ ܡܕܝܢܬܐ ܕܣܝܕܢܝ ܒܐܬܪܐ ܕܐܘܣܬܪܠܝܐ. ܡܢ ܩܕܡܝܬܐ ܩܒܘܠܘܟܘܢ ܝܘܚ ܒܫܝܢܐ ܓܘ ܐܬܪܐ ܕܪܘܣܝܐ، ܓܘ ܡܕܝܢܬܐ ܕܟܪܣܢܕܪ، ܘܓܘ ܒܝܬܐ ܕܝܢ، ܥܠܝܢܢ ܐܬܝܬܘܢ ܘܪܒܐ ܒܚܕܝܐ ܝܘܚ ܒܝܕ ܐܗܐ ܬܦܩܬܐ ܥܡܘܟܘܢ. ܗܘܝܬ ܒܣܝܡܬܐ ܪܒܐ ܪܒܐ ܡܝܩܪܬܐ ܙܢܐ، ܫܠܡܝ ܘܚܘܒܝ ܩܬܘܟܘܢ ܘܩܐ ܟܠܗ ܓܫܩܢ̈ܐ ܡܘܚܒ̈ܐ ܕܐܗܐ ܚܘܪܙܐ، ܚܘܪܙܐ ܕܗܓܝܢܐ ܐܬܘܪܝܐ. ܒܣܝܡܬܐ ܪܒܐ. ܐܘܦ ܐܚܬܘܢ ܗܘܝܬܘܢ ܪܒܐ ܒܣܝܡܐ. ܡܝܩܪܐ ܢܝܢܘܣ، ܡܢ ܩܕܡܝܬܐ، ܚܕܟܡܐ ܡܕܥܝܡܘܢ ܠܗ ܓܢܘܟܘܢ، ܐܗܐ ܡܝܩܪܐ ܢܝܢܘܣ ܡܢܝ ܝܠܗ؟ ܡܐܝܟܐ ܝܢܐ ܐܨܠ ܕܝܘܟܘܢ؟ ܐܢܐ ܝܘܢ ܚܕ ܡܢ ܒܢܘܢ̈ܐ ܕܐܗܐ ܐܘܡܬܐ. ܦܝܫܢ ܒܪܝܐ ܓܘ ܒܓܕܕ ܕܥܝܪܩ، 1960. ܓܘ ܫܢܬܐ ܕ1980 ܡܘܫܚܛ ܠܝ، ܝܢ ܦܠܛ ܠܝ ܡܢ ܥܝܪܩ ܘܚܫ ܠܝ ܩܐ ܐܘܣܬܪܠܝܐ. ܘܗܐ ܡܢ ܫܢܬܐ ܕ80 ܘܗܠ ܐܕܝܐ ܒܚܝܐ ܝܘܢ ܓܘ ܐܬܪܐ ܕܐܘܣܬܪܠܝܐ. ܪܒܐ ܟܐ ܡܚܒܢ ܗܘܐ ܕܘܙܘܬܐ ܕܬܦܩܢ ܗܘܐ ܒܐܬܘܪ̈ܝܐ ܕܪܘܣܝܐ، ܘܗܘ ܐܝܬ ܠܗ ܦܪܣܬ ܕܐܬܢ ܘܬܦܩܢ ܘܚܙܢ، ܘܐܕܝܘܡ ܝܘܢ ܝܬܝܒܐ ܓܘ ܕܐܗܐ ܐܬܪܐ ܫܦܝܪܐ ܘܓܘ ܕܐܗܐ ܡܕܝܢܬܐ ܫܦܝܪܬܐ، ܘܥܒܕܐ ܐܗܐ ܬܦܩܬܐ ܥܡܘܟܘܢ. ܐܠܗܐ ܥܝܢܢ، ܐܚܢܢ ܪܒܐ ܒܚܕܝܐ ܝܘܚ ܩܕ ܐܬܝܬܘܢ ܠܐܟܐ، ܡܢܕܪܫ ܒܐܡܪܐ ܝܘܢ، ܘܐܠܗܐ ܥܝܢܢ ܐܬܝܬܘܢ ܘܐܠܗܐ ܥܝܢܢ ܐܬܝ ܟܠ ܒܢܝ̈ ܐܘܡܬܐ ܕܝܢ. ܒܣܝܡܬܐ ܪܒܐ. ܡܝܩܪܐ ܢܝܢܘܣ، ܚܕܟܡܐ ܕܥܪܚ ܠܒܬܪܐ. ܐܚܬܘܢ ܐܗܐ ܠܐ ܝܠܗ ܣܚܒܪܬܐ ܕܝܘܟܘܢ ܕܩܕܡܝܬܐ، ܕܘܙ ܝܠܗ؟ ܪܒܐ ܕܘܙ. ܚܕܐ ܣܚܒܪܬܐ ܗܘܝܘܟܘܢ ܝܠܗ ܫܢܬܐ ܕ80. ܫܢܬܐ ܩܕܡܝܬܐ ܕܐܬܝ ܗܘܐ ܠܝ ܝܗܘܐ ܫܢܬܐ ܕ89. ܚܪܬܐ ܫܢܬܐ ܕ90 ܐܬܝܐ ܝܘܢ، ܘܐܗܐ ܓܗܐ ܕܬܠܬܐ ܒܬܪ 25 ܫܢ̈ܐ ܒܐܬܝܐ ܝܘܢ. ܕܐܟܝ ܗܘܐ ܠܗ ܗܝ ܣܚܒܪܬܐ ܩܕܡܝܬܐ؟ ܩܡܘ ܐܬܐ ܠܘܟܘܢ؟ ܗܝ ܥܕܢܐ ܐܬܪܐ ܕSoviet Union. ܪܒܐ ܕܘܙ. ܐܝܬ ܗܘܐ ܓܘ ܬܚܡܢܬܢ، ܐܢܐ ܬܙܐ ܦܘܪܩܢ ܗܘܐ ܡܕܪܫܬܐ ܕܣܝܢܡܐ ܓܘ ܐܘܣܬܪܠܝܐ. ܐܝܓܗ ܐܝܬ ܗܘܐ ܠܝ ܪܒܐ ܡܚܒܬܐ ܕܥܒܕܢ ܗܘܐ ܚܕ ܦܝܠܡܐ، ܣܒܒ ܩܪܝܢ ܗܘܐ ܚܕ ܟܬܒܐ ܬܚܘܬ ܫܡܐ ܕܐܬܪ ܥܢ ܚܠܝܩܐ، ܚܕ ܟܬܒܐ ܐܬܘܪܝܐ ܒܫܡܗ ܡܝܫܐܝܠ ܠܙܪ ܥܝܣܐ. ܪܒܐ ܡܘܚܒ ܠܝ ܕܥܒܕܢ ܗܘܐ ܠܗ ܐܗܐ ܐܝܟ ܚܕ ܟܝܢܘ، ܚܕ movie. ܒܬܪ ܓܫܩ ܠܢ ܘܨܘܚܨܝ ܠܢ، ܚܙܐ ܠܢ ܩܕ ܪܒܐ ܒܟܬܢܘܬܐ ܡܨܚ ܓܪܫܚ ܗܘܐ ܠܗ ܐܘ ܚܕ ܟܝܢܘ ܓܘ ܐܘܣܬܪܠܝܐ، ܣܒܒ ܟܝܢܐ ܕܐܘܣܬܪܠܝܐ ܡܢ ܐܝܠܢ̈ܐ، ܡܢ ܐܪܥܐ ܦܪܝܫܐ ܝܠܗ ܡܢ ܟܝܢܐ ܕܐܗܐ ܩܨܬ، ܐܝ ܕܝܠܗ ܒܪܝܐ ܒܫܩܠܐ ܫܘܦܐ ܓܘ ܒܝܬ ܢܗܪܝܢ ܓܘ ܓܪܒܝܐ. ܐܝܓܗ ܬܘܚܡܢܢ ܩܕ ܚܕ ܡܢ ܚܒܪ̈ܘܬܝ ܐܝܬ ܗܘܐ ܠܝ ܕܘܙܘܬܐ، ܐܪܡܢܝܐ ܝܗܘܐ ܕܐܪܡܝܢܝܐ، ܐܡܝܪܗ ܩܐܠܝ ܐܝܬܢ ܐܬܘܪ̈ܝܐ ܪܒܐ ܓܘ ܪܘܣܝܐ ܘܐܝܬ ܠܗܘܢ ܡܬܘܬ̈ܐ، ܘܡܬܘܬ̈ܐ ܪܒܐ ܫܦܝܪ̈ܐ، ܡܨܬ ܐܗܐ ܦܝܠܡܐ ܬܡܐ ܓܪܫܬ ܠܗ ܣܒܒ ܪܒܐ ܠܚܝܡܬܐ ܝܠܗ. ܐܝܓܗ ܐܝܢܝ ܝܗܘܐ ܗܘ ܙܢܕܐ ܕܫܘܪܐ ܠܗ ܐܗܐ ܫܪܪܐ ܕܦܘܠܚܢܐ ܩܕ ܡܛܢ ܩܐ ܪܘܣܝܐ ܘܦܪܝܫܐܝܬ ܩܐ ܡܬܘܬ̈ܐ ܕܝܢ ܓܘ ܐܪܡܝܢܝܐ. ܐܝܓܗ ܫܢܬܐ ܕ89 ܐܬܐ ܗܘܐ ܠܝ ܩܐ ܣܚܒܪܬܐ ܩܕ ܚܙܢ ܡܘܕܝ ܝܠܗ ܟܝܢܐ، ܡܘܕܝ ܝܢܐ ܡܬܘܬ̈ܐ، ܡܢܝ ܝܢܐ ܐܢܫ̈ܐ، ܕܐܟܝ ܡܨܢ ܐܗܐ ܦܝܠܡܐ ܦܠܚܢ ܐܠܗ ܘܥܒܕܢ ܠܗ. ܐܦ ܙܐ ܬܦܩ ܗܘܐ ܠܝ ܒܚܕܟܡܐ ܦܪ̈ܨܘܦܐ ܕܝܢܐ ܓܘ ܡܢ ܬܠܒܙܝܘܢ ܕܐܪܡܝܢܝܐ، ܕܐܪܡܢܣܬܢ، ܩܕ ܚܙܚ ܐܢ ܟܡܪ̈ܐ ܘܡܫܘܠܐ ܡܢܕܝܢ̈ܐ. ܐܗܐ ܓܗܐ ܩܕܡܝܬܐ. ܓܗܐ ܕܬܪܝ ܐܬܐ ܗܘܐ ܠܢ ܐܝܟ ܚܕ ܓܪܘܦܐ، ܡܢ ܕܝܗܘܐ ܡܢ ܛܠܢܐ ܕܦܝܠܡ ܘܡܢ ܡܕܒܪܢܐ ܟܠܢܝܐ، ܘܐܢܐ، ܘܒܪܬܐ ܛܠܢܬܐ ܓܘ ܦܝܠܡܐ، ܐܝܢ ܙܐ ܓܗܐ ܐܢ ܬܡܘܪܐ ܚܕ ܐܫܬܐ ܫܒܘܥ̈ܐ، ܐܫܬܐ ܫܒ̈ܬܐ ܓܘ ܕܘܓܢ ܬܡܐ ܓܪܫ ܠܢ ܦܝܠܡܐ ܘܦܪܩ ܠܢ. ܘܐܗܐ ܝܠܗ ܓܗܐ ܕܬܠܬܐ ܕܝܘܢ ܒܐܬܝܐ ܒܬܪ 25 ܫܢ̈ܐ، ܒܚܙܝܐ ܐܗܐ ܐܬܪܐ ܚܒܝܒܐ ܘܒܬܦܩܐ ܒܢܝ̈ ܡܠܬܢ ܠܐܟܐ. ܡܝܩܪܐ ܢܝܢܘܣ، ܗܝ ܫܢܬܐ ܕܩܕ ܐܬܐ ܠܘܟܘܢ ܐܪܡܝܢܝܐ، ܐܚܟܝ ܠܐ ܦܪܩ ܠܗ ܒܓܪܫܬܐ ܕܦܝܠܡ. ܘܓܘ ܚܝܘܬܘܟܘܢ ܗܘܐ ܠܗ ܚܕ ܫܘܚܠܦܐ. ܚܕܟܡܐ ܗܩܝܡܘܢ ܒܘܬ ܕܐܗܐ ܫܘܚܠܦܐ ܕܐܬܐ ܠܗ ܓܘ ܚܝܘܬܘܟܘܢ. ܐܬܝܚ ܗܘܐ ܩܕ ܥܒܕܢ ܗܘܐ ܚܕ ܟܝܢܘ، ܚܕ ܦܝܠܡܐ، ܫܡܐ ܕܐܬܪ ܥܢ ܚܠܝܩܐ، ܐܘ ܥܒܕ ܠܝ ܐܢܐ ܒܪܫ ܕܐܘ ܥܒܕ ܠܝ ܚܕ ܦܝܠܡ ܐܚܪܢܐ ܩܐ ܓܢܝ، ܐܝ ܕܢܓܚ ܠܝ ܛܠܒܬܝ ܠܒܪܙܘܓܝ ܣܘܙܢ، ܕܐܝܢ ܬܦܩ ܠܝ ܒܝܗ، ܘܐܝܟ ܕܐܡܪܝ، ܗܕܟܐ ܝܗܘܐ ܟܬܝܒܬܐ ܩܕ ܐܢܐ ܒܪܝܐ ܕܥܝܪܩ، ܚܝܢܐ ܕܐܘܣܬܪܠܝܐ، ܒܬܦܩܐ ܚܕܐ ܒܪܬܐ ܕܒܪܝܬܐ ܝܠܗ ܓܘ ܫܗܪܝܪ، ܓܘ ܚܕ ܡܬܐ ܐܚܪܬܐ، ܘܐܬܐ ܠܗ ܘܚܙܐ ܠܢ ܥܘܕܠܐ، ܬܦܝܩ ܠܢ ܥܘܕܠܐ، ܘܗܕܟܐ ܗܘܐ ܠܗ ܚܝܘܬܐ. ܘܐܢܐ ܙܘܕܐ ܡܢ 28 ܫܢ̈ܐ ܓܒܝܪܐ ܝܘܚ، ܡܢܬܐ ܡܪܝܐ ܐܠܗܐ. ܪܒܐ ܒܚܕܝܐ ܝܘܢ. ܘܚܕܐ ܒܪܬܐ ܕܟܕ ܒܪܝܬܐ ܝܠܗ ܓܘ ܫܗܪܝܪ، ܐܝܢܐ ܐܨܠܗ ܝܢܐ ܡܢ ܐܘܪܡܝ. ܕܠܐ ܫܟ، ܐܝܢܐ ܐܨܠܗ ܡܢ ܐܒܗ̈ܐ ܣܒ̈ܬܐ ܐܬܝܐ ܟܠܗ. ܐܢܝ ܡܢ ܐܘܪܡܝ، ܡܢ ܬܡܐ ܚܝܫܐ ܝܢܐ ܘܫܘܬܐܣܐ ܝܢܐ ܓܘ ܥܕܢܐ ܓܘ ܐܘܪܡܝܐ، ܕܝܠܗ ܓܘ ܠܐܟܐ ܓܘ ܕܐܗܐ region ܕܟܪܣܢܕܪ، ܘܝܥܢܝ ܣܒܘܢܘ̈ܬܐ ܘܚܙܡܢ̈ܐ، ܘܬܡܐ ܦܠܝܛܐ ܝܢܐ ܚܝܫܐ ܝܢܐ ܠܫܗܪܝܪ ܘܦܝܫܐ ܝܢܐ ܬܡܐ ܓܘ ܪܘܣܝܐ. ܐܕܝ ܫܗܪܝܪ ܐܚܪܢܐ ܠܝܬ ܦܝܫܐ ܐܬܘܪܝܐ؟ ܠܐ، ܠܐ، ܦܫܝܡܐ. ܝܥܢܝ ܡܦܫܡܢܬܐ ܝܠܗ ܒܚܙܝܐ ܝܘܢ ܩܕ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܚܕ ܣܗܡܐ ܓܘܪܐ ܡܢ ܒܢܝ̈ ܡܠܬܢ ܕܝܢܐ ܚܝܐ ܓܘ ܕܘܓܢ، ܩܘܠܣܪ، ܐܪܙܢܝ، ܐܝܬ ܦܝܫܐ ܐܝܟ ܕܐܬܝ، ܐܝܢܐ ܪܒܐ ܚܣܝܪܐ ܝܢܐ ܟܠܗ، ܒܚܙܝܐ ܚܝܫܐ ܝܢܐ ܪܘܣܬܘܦ، ܐܬܝܐ ܝܢܐ ܠܐܟܐ، ܚܝܫܐ ܝܢܐ ܡܘܣܟܘ، ܣܢܬ ܦܝܬܪܣܒܘܪܓ، ܐܝܓܗ ܒܣܒܪܐ ܝܘܚ ܩܕ ܗܘ ܫܘܦܐ ܫܦܝܪܐ ܕܚܘܡܝܐ ܝܗܘܐ ܓܘ ܟܠ ܐܢܝ ܟܡܐ ܫܢ̈ܐ ܠܐ ܬܠܚ. ܡܢ ܣܒܒ ܡܢ ܦܝܫܬܝ ܬܠܬܐ ܓܗ̈ܐ ܐܝܟ ܕܐܡܪܝ ܐܬܝܢ ܠܐܟܐ، ܗܘܝܢ ܓܘ ܡܘܣܟܘ، ܗܘܝܢ ܓܘ ܣܢܬ ܦܝܬܪܣܒܘܪܓ، ܗܘܝܢ ܓܘ ܫܘܦܢ̈ܐ ܦܪ̈ܝܫܐ. ܐܝܟ ܒܝܕܥܝܐ ܗܓܢ، ܐܝܟܢܝܘܬܐ ܝܢ ܐܚܘܠ ܡܘܕܝ ܝܠܗ ܩܕ ܒܢܝ̈ ܡܠܬܢ ܠܫܢܐ ܐܘܪܫܢܝܐ ܗܡܫܐ ܪܒܐ ܦܠܚܐ. ܘܐܗܐ ܡܢܕܝ ܟܝܢܝܐ ܝܠܗ ܐܘܦ ܓܘ ܐܡܪܝܟܐ، ܐܘܦ ܓܘ ܣܘܝܕܝܐ، ܐܘܦ ܓܘ ܐܘܣܬܪܠܝܐ، ܗܕܟܐ ܗܘܝܐ ܕܝܠܗ ܙܥܘܪ̈ܐ. ܓܘ ܕܐܢܝ ܕܘܟܢ̈ܐ ܪܚܩܐ ܡܢ ܡܬܘ̈ܬܐ، ܐܢ ܕܝܠܗ ܐܬܝܐ ܠܐܟܐ ܒܬ ܦܠܚ ܒܝܗ ܠܫܢܐ ܐܘܪܫܢܝܐ. ܐܝܢܐ ܚܕ ܒܚܕ ܒܐܬܝܐ ܝܠܗ ܚܕ ܦܪܨܘܦܐ، ܗܡܙܘܡܐ ܝܠܗ ܒܠܫܢܐ ܕܝܢ. ܫܠܡܐ ܥܠܘܟܘܢ، ܕܐܟܝ ܝܬܘܢ، ܟܝܦܘܟܘܢ ܕܐܟܝ ܝܠܗ. ܐܢܬ ܒܝܕܥܝܐ ܕ100 ܓܘ 100 ܐܘܐ ܝܢ ܝܠܗ ܡܢ ܕܘܓܢ، ܝܢ ܡܢ ܐܪܙܢܝ، ܝܢ ܡܢ ܡܬܘ̈ܬܐ ܕܓܘ ܐܪܡܝܢܝܐ، ܡܬܘ̈ܬܐ ܐܬܘܪ̈ܝܐ ܕܝܢܐ ܓܘ ܐܪܡܝܢܝܐ، ܕܚܘܡܝܐ ܝܢܐ ܐܗܐ ܠܫܢܐ. ܠܐ ܡܢܫܢ ܚܕ ܡܢܕܝ ܒܘܫ ܫܦܝܪܐ ܗܘܝܬܐ ܝܠܗ ܓܘ ܚܝܘܬܝ، ܓܗܐ ܩܕܡܝܬܐ ܕܝܢ ܐܬܝܐ ܩܐ ܐܪܡܝܢܝܐ. ܚܕ ܦܪܨܘܦܐ ܬܦܝܩ ܠܗ ܒܝܝ ܚܘܪܝ، ܐܡܝܪܗ ܬܢܐ ܒܕܢܘܟ ܠܡܬܘ̈ܬܐ ܐܬܘܪ̈ܝܐ. ܐܡܝܪܗ ܐܝܓܗ ܐܡܝܪܗ ܐܝܬ ܚܕ ܡܬܐ ܕܘܓܢ، ܕܒܝܢ، ܬܡܐ. ܗܕܝܐ ܐܚܢܢ ܓܘ ܐܘܣܬܪܠܝܐ، ܘܐܢܐ ܐܬܪ̈ܘܬܐ، ܠܝܦܬܐ ܝܠܗ ܢܬܢ، ܝܠ̈ܐ ܙܥܘܪ̈ܐ ܟܐ ܗܡܙܡܝ ܠܫܢܐ ܐܢܓܠܣܢܝܐ. ܗܕܟܐ، ܝܥܢܝ ܠܐ ܡܨܬ ܡܬܘܕܬ. ܚܕ ܒܨܘܪܐ ܡܢܝܗܝ ܟܐ ܗܡܙܡܝ ܠܫܢܐ ܐܬܘܪܝܐ. ܐܝܓܗ ܕܡܛܝ ܠܝ ܕܘܓܢ، ܐܢܐ ܩܐ ܬܚܡܢܬܝ ܐܡܝܪܝ ܕܝ ܒܨܪ ܚܙܢ ܠܫܢܐ ܐܘܪܫܢܝܐ ܗܡܙܘܡܐ ܝܠܗ ܠܫܢܐ ܐܪܡܢܝܐ. ܗܪ ܡܢ ܨܠܝܬܝ ܡܢ ܒܘܣ، ܝܥܢܝ bus. ܗܪ ܓܘ ܨܠܝܬܝ، ܚܙܐ ܠܝ ܬܪܝ ܝܠ̈ܐ ܙܥܘܪ̈ܐ ܒܪܚܛܐ ܒܬܪ ܐܘܕܠܐ، 6 ܫܢ̈ܐ، 7 ܫܢ̈ܐ، ܚܕ ܐܡܪܐ ܩܐ ܕܐܗܐ ܟܠܒܐ ܒܪܘܢ ܟܠܒܐ ܬܐ ܠܐܟܐ، ܘܐܚܪܢܐ ܠܐ ܟܠܒܐ ܒܪܘܢ ܟܠܒܐ. ܝܥܢܝ ܐܗܐ ܗܡܙܡܬܐ ܐܦܢ ܨܘܪܬܐ ܗܘܐ، ܐܗܐ ܩܒܠܬܐ ܒܫܝܢܐ ܗܘܐ، ܐܚܟܝ ܬܪܝ ܒܐܘܕܠܐ. ܐܝܢܐ ܡܨܬܝ ܟܠܝܠܐ. ܡܨܬܝ ܟܠܝܠܐ ܡܢ ܣܒܒ، ܝܥܢܝ ܠܐ ܝܘܢ ܗܡܘܢܐ ܩܕ ܗܕܟܐ ܝܠ̈ܐ ܙܥܘܪ̈ܐ ܓܘ ܗܕܟܐ ܕܘܟܬܐ ܘܠܫܢܐ ܕܝܢ ܗܡܙܘܡܐ ܒܚܕ ܐܘܪܚܐ ܫܦܝܪܬܐ، ܚܪܬܐ ܫܘܪܐ ܠܗ ܒܐܬܝܐ، ܐܢܫ̈ܐ ܟܠܗ ܗܡܙܘܡܐ ܒܠܫܢܐ ܐܬܘܪܝܐ. ܐܝܓܗ ܐܝܢ ܐܡܪܐ ܩܕ ܬܟܬ ܠܐ ܬܠܩܚ ܠܗ ܐܗܐ ܠܫܢܐ، ܕܝܢܐ ܐܢܝ ܡܬܘ̈ܬܐ ܢܝܚܐ ܢܝܚܐ ܒܪܒܘܙܐ. ܗܐ، ܒܪܒܘܙܐ ܝܢܐ، ܪܒܐ ܡܦܫܡܢܬܐ ܝܠܗ، ܐܝܢܐ ܡܘ ܥܒܕܝ ܗܘܐ، ܚܝܘܬܐ ܚܪܒ ܠܗ، ܦܠܫܐ ܕܐܪܡܢܝܐ ܐܙܪܒܝܓܢ، ܠܐ ܒܪܟܐ ܐܝܬ ܗܘܐ ܠܗܘܢ، ܠܐ ܓܙ ܐܝܬ ܗܘܐ ܠܗܘܢ، ܠܐ ܦܘܠܚܢܐ ܐܝܬ ܗܘܐ ܠܗܘܢ، ܙܘܙ̈ܐ ܕܠܚܡܐ ܠܝܬ ܗܘܐ ܠܗܘܢ. ܡܘ ܥܒܕܝ ܗܘܐ؟ ܦܠܛܐ ܗܘܐ، ܟܠܗ ܦܠܛܐ ܗܘܐ، ܡܘ ܥܒܕܝ ܗܘܐ؟ ܐܢܝ ܝܠ̈ܐ ܙܥܘܪ̈ܐ ܚܘ ܠܐ ܫܒܩܝ ܗܘܐ ܠܗܘܢ ܗܕܟܐ ܫܦܝܪ̈ܐ ܦܝܫܝ ܗܘܐ. ܘܚܕ ܚܕܐ ܒܙܘܕܐ ܪܒܐ ܡܢ ܥܠܝܡ̈ܐ ܒܩܪܝܐ ܝܢܐ university ܡܢܕܝ، ܐܢ ܦܝܫܐ ܝܢܐ ܓܘ ܡܬܐ ܐܚܟܝ ܠܐ ܝܢܐ ܡܛܝܐ ܚܕ ܕܘܟܬܐ. ܐܝܓܗ ܒܫܩܠܐ ܝܢܐ ܦܪܣܬ ܐܙܠܝ ܡܕܝܢܬ̈ܐ ܒܘܫ ܓܘܪ̈ܐ ܩܕ ܡܨܝ ܡܫܟܚܝ ܦܘܠܚܢ̈ܐ ܒܘܫ ܫܦܝܪ̈ܐ ܘܩܕ ܡܢܬܝ ܓܘ ܚܝܘܬܐ. ܐܚܪܢܐ ܐܝܬܠܢ ܣܒܪܐ ܩܕ ܐܬܘܪ̈ܝܐ ܕܐܪܡܢܝܐ ܚܕܟܡܐ ܚܩܪܚ ܠܗ ܓܢܢ، ܐܢܝ ܕܡܬܘ̈ܬܐ ܕܐܪܙܢܝ، ܕܒܝܢ، ܕܘܓܘܢ ܕܐܟܝ ܐܡܪܐ ܝܘܚ، ܩܘܝܠܣܪ، ܠܐܟܐ ܐܕܝ ܓܘ ܪܘܣܝܐ، ܐܚܪܢܐ ܚܙܐ ܠܘܟ ܡܝܩܪܐ ܢܝܢܘܣ ܒܥܝܢܐ ܕܓܢܘܟ ܗܡܙܘܡܐ ܝܢܐ ܠܫܢܐ. ܚܘܡܝܐ ܝܘܚ. ܐܚܢܢ ܐܝܬܠܢ ܚܕ ܩܘܪܐ، ܠܐ ܡܕܐ ܡܘ ܐܝܬܠܢ، ܚܕ ܡܢܕܝ ܐܝܬܠܢ ܩܕ ܦܝܫܐ ܝܠܗ ܐܗܐ ܚܡܝܬܐ ܕܠܫܢܐ، ܚܕ ܡܪܥܐ ܠܓܢܢ، ܦܝܫܐ ܝܠܗ. ܗܘܝ ܒܣܝܡܐ ܐܪܡܢܝܐ ܓܘ ܐܬܪܐ ܕܐܪܡܢܝܐ، ܒܠܟܐ ܕܚܕ nationalism ܐܪܡܢܝܐ ܐܝܬ ܗܘܐ ܠܗܘܢ ܐܗܐ ܡܢܕܝ. ܗܐ، ܐܘܡܬܢܝܘܬܐ ܕܝܗ، ܚܘܒܐ ܩܐ ܐܘܡܬܢܝܘܬܐ ܕܝܗ. ܚܕܟܡܐ ܕܪܩܘܒܠܘܬܐ ܩܐ ܦܪ̈ܝܫܐ ܦܪ̈ܝܫܐ ܡܠܬ̈ܐ، ܠܐ ܗܡܙܡܝܬܘܢ ܠܫܢܐ ܕܝܘܟܘܢ، ܘܥܠܡܐ ܕܝܢ ܕܐܟܝ ܝܢܐ ܐܚܢܢ ܕܐ ܐܝܬܠܢ ܚܕ ܩܘܪܐ، ܕܪܩܘܒܠ ܕܐܪܡܢܝܐ ܐܚܢܢ ܕܐ ܚܘܡܝܐ ܝܘܚ. ܪܒܐ، ܪܒܐ ܫܪܝܪܐܝܬ ܗܡܙܘܡܐ ܝܘܬ ܕܘܙܘܬܐ ܓܢܐ، ܡܢ ܣܒܒ ܐܘܦ ܪܒܐ ܡܢ ܐܬܘܪ̈ܝܐ ܓܘ ܥܝܪܩ، ܐܢܝ ܕܚܝܝ ܗܘܘ ܓܘ ܒܓܕܕ ܝܢ ܐܝܟܐ، ܟܐ ܪܓܫܝ ܗܘܘ ܩܕ ܠܫܢܐ ܥܪܒܝܐ، ܐܪܙܒܢ ܘܥܪ̈ܒܝܐ ܘܡܫܠܡܢܘܬܐ، ܓܘ ܐܗܐ ܡܘܬܒܐ ܝܠܗ ܩܕ ܒܘܫ ܚܝܕܐ ܗܘܘ ܘܚܡܐ ܗܘܘ ܠܫܢܗ. ܐܝܢܐ ܐܝܟ ܟܕ ܦܠܛܐ ܝܢܐ ܘܒܚܝܐ ܝܢܐ ܓܘ ܡܕܝܢܬ̈ܐ ܘܪܚܩܐ ܡܢ ܕܘܟܬܐ ܕܣܘܪ̈ܝܐ، ܠܫܢܐ ܒܫܪܐ ܝܠܗ ܘܡܦܠܘܚܐ ܝܠܗ ܕܐܟܝ ܕܝ ܪܘܣܝܐ، ܠܝܬܢ ܚܕ ܕܪܩܘܒܠܝܘܬܐ، ܠܐ ܗܡܙܡܝܬܘܢ ܠܫܢܐ ܝܢ ܡܘܕܝ. ܟܠܗ ܡܫܝܚܝ̈ܐ ܝܢܐ، ܓܘܪ̈ܝ ܐܘܪܘܣܢܝܬ̈ܐ، ܡܫܝܚܝ̈ܐ ܝܢܐ، ܓܢܢ، ܩܡܘ ܠܐ، ܠܝܬܢ ܚܕ problem ܓܘ ܚܝܘܬܐ. ܟܠ ܡܢܕܝ ܨܦܝܝ ܝܠܗ، ܫܦܝܪܐ ܫܡܐ ܕܐܠܗܐ. ܘܠܐܟܐ ܒܐܬܝܐ ܝܠܗ problem ܕܬܪܟܬܐ ܕܠܫܢܐ. ܐܚܟܝ ܥܠܡܐ ܕܐܪܡܝܢܝܐ ܪܒܐ ܐܝܬ ܩܕ ܓܒܝܪܐ ܝܢܐ ܐܘܪܘܣܢܝܬ̈ܐ، ܐܘܦ ܐܢܝ ܠܫܢܐ ܕܝܢ ܗܡܙܘܡܐ ܝܢܐ. ܗܠ ܐܕܝܐ ܐܗܐ ܡܢܕܝ ܐܝܬܠܢ، ܚܙܚ ܗܪ ܕܡ ܥܕܢܐ ܒܬ ܦܐܫ. ܠܕܐܗܐ ܗܡܙܡܬܟܝ ܐܬܝܚ ܗܘܐ ܒܝܬ ܚܕܟܡܐ ܐܢܫ̈ܐ، ܒܪܬܝܗܝ ܓܘܝܪܬܐ ܝܠܗ ܚܕ ܝܠܐ ܐܘܪܘܣܢܝܐ، ܥܒܪܗ ܫܠܡܐ ܠܘܟܘܢ، ܥܒܪܗ ܓܘܪܗ ܫܠܡܐ ܠܘܟܘܢ. ܐܘܦ ܐܢ ܝܥܢܝ ܐܗܐ ܐܘܪܘܣܢܝܐ ܝܠܗ، ܐܝܢܐ ܕܪܝ ܠܗ ܫܠܡܐ ܠܫܢܐ ܐܬܘܪܝܐ، ܐܝܓܗ ܐܗܐ ܚܕ ܡܢܕܝ ܫܦܝܪܐ ܝܠܗ ܩܕ ܚܡܐ ܠܗ ܠܫܢܐ. ܐܘܦ ܠܐܟܐ ܐܝܬ ܚܕ ܡܕܝܢܬܐ ܩܪܝܡܣܟ، ܝܠܗ ܓܘ ܐܘܚܕܢܐ ܕܡܕܝܢܬܐ ܕܟܪܣܢܕܪ، ܪܒܐ ܐܢܫ̈ܐ ܝܕܥܝ ܠܗܘܢ ܒܘܬ ܕܐܗܐ ܡܕܝܢܬܐ ܬܠܬ ܫܢ̈ܐ ܩܕܡ ܐܕܝܐ ܗܘܐ ܠܗ ܚܕ ܛܘܦܢܐ، ܗܝ ܘܡܘܢܝܚ ܠܗܘܢ ܚܡܫܐ ܦܪ̈ܨܘܦܐ، ܬܪܝ ܒܢܬ̈ܐ ܙܥܘܪ̈ܐ، ܒܢܝ̈ ܡܬܐ ܕܐܪܙܢܝ ܘܐܢܝ. ܘܓܘ ܕܗܝ ܡܕܝܢܬܐ ܪܒܐ ܐܝܬܢ ܐܬܘܪ̈ܝܐ، ܩܘܪܒܐ ܕ400 ܒܝܬܘܬ̈ܐ ܝܢܐ، ܒܠܟܐ ܚܕܟܡܐ ܙܘܕܐ، ܒܢܝ̈ ܐܪܙܢܝ ܝܢܐ ܣܗܡܐ ܙܘܕܐ، ܘ60 ܒܝܬܘܬ̈ܐ ܝܢܐ ܕܐܙܪܒܝܓܢ. ܐܢܝ ܝܢܐ ܡܢ ܗܟܪܝ. أصل ܕܐܢܝ. ܠܐ ܡܢ ܐܘܪܡܝ، ܠܐ، ܠܐ، ܐܢܝ ܡܢ ܗܟܪܝ ܝܢܐ. ܘܒܢܝ̈ ܐܪܙܢܝ ܩܕ ܬܡܐ ܒܚܝܐ ܝܢܐ، ܐܢܝ 25 ܫܢ̈ܐ ܬܡܐ ܝܢܐ، ܟܠܗ ܗܡܙܘܡܐ ܝܢܐ ܠܫܢܐ ܘܝܠ̈ܐ ܙܥܘܪ̈ܐ ܘܟܠܗ. ܘܟܠܬܝܗܝ ܐܘܪܘܣܢܝܬ̈ܐ ܗܡܙܡܝ، ܚܬܢܘܬܝܗܝ ܗܡܙܡܝ، ܚܡܬܐ ܕܚܕ ܚܙܡܝܬܝ، ܐܘܦ ܚܡܬܗ ܠܫܢܐ ܒܝܕܥܝܐ ܝܗܘܐ. ܐܚܪܢܐ secret ܠܐ ܡܨܚ ܗܡܙܡܚ ܟܣ ܕܝܗ. ܦܪܡܘܝܐ ܝܠܗ ܟܠ ܡܢܕܝ. ܘܝܠ̈ܐ ܙܥܘܪ̈ܐ ܓܘ ܒܝܬܐ ܬܠܬܐ ܝܠ̈ܐ ܐܝܬܠܗܘܢ، ܟܠܗ ܗܡܙܡܝ ܠܫܢܐ ܕܝܢ. ܟܠܗ. ܐܝܐ ܗܡܙܘܡܐ، ܝܥܢܝ، ܡܢ ܦܠܬܐ ܕܚܘܝܕܐ ܣܘܒܝܬܝܐ ܘܝܗܒܠܬܐ ܕܚܐܪܘܬܐ، ܝܥܢܝ ܐܙܕܘܬܐ ܩܐ ܦܪ̈ܨܘܦܐ ܕܗܘ ܝܘܡܐ ܕܒܥܐ ܠܗ، ܝܗܒܠܬܐ ܕܦܣܣܐ ܩܐ ܐܗܐ ܪܘܚܐ ܐܘܡܬܢܝܬܐ ܘܦܘܠܚܢܐ ܐܘܡܬܢܝܐ ܫܘܪܐ ܠܗ ܒܙܝܕܐ ܓܘ ܕܐܗܐ ܛܘܦܣܐ. ܝܥܢܝ، ܩܐ ܪܒܐ ܡܢ ܐܢܫ̈ܐ ܒܠܟܐ ܕܐܗܐ ܡܢܕܝ ܠܐ ܝܕܥ ܠܗ، ܐܝܢܐ ܟܕ ܩܬܝ ܐܢܐ ܕܝܘܢ ܐܬܝܐ ܘܚܙܝܘ ܐܬܘܪ̈ܝܐ ܡܢ ܩܕܡ ܥܕܢܐ ܕܚܘܝܕܐ ܣܘܒܝܬܝܐ ܘܒܬܪ ܥܕܢܐ ܕܚܘܝܕܐ ܣܘܒܝܬܝܐ، ܒܚܙܝܐ ܐܝܬ ܦܘܪܫܘܢܝܐ، ܐܝܬܢ ܪܘܚܐ ܐܘܡܬܢܝܬܐ، ܟܬܒ̈ܐ ܕܠܫܢܐ ܐܬܘܪܝܐ، ܡܠܦܬܐ ܕܠܫܢܐ، ܘܗܕܝܐ ܐܝܟ ܕܒܚܙܝܐ ܥܘܡܪ̈ܢܐ ܦܬܚܐ ܝܢܐ، ܐܝܓܗ ܒܪܘܚܐ ܝܠܗ ܗܘ ܫܘܬܐܣܐ ܩܐ ܚܡܝܬܐ ܕܐܝܬܘܬܐ. ܘܚܕ ܡܢܕܝ ܐܢܐ ܩܐ ܐܠܗ ܝܠܗ، ܐܚܢܢ ܐܬܘܪ̈ܝܐ ܐܝܟ ܓܢ، ܠܐ ܐܚܟܝ ܐܬܘܪ̈ܝܐ، ܪܒܐ ܡܢ ܡܠܬ̈ܐ ܟܐ ܗܘܝ ܐܣܝܪ̈ܐ ܒܥܘܡܪܐ. So ܐܝܓܗ ܕܗܘܐ ܥܘܡܪܐ، ܒܫܪܝ ܬܡܐ ܒܓܡܥܝܐ ܐܪܙܒܢ̈ܐ ܕܐܝܟܐ ܕܝܠܗ ܥܘܡܪܐ، ܩܘܪܒܐ ܕܥܘܡܪܐ. ܐܝܓܗ ܐܝ ܝܠܗ ܚܕ ܡܢܕܝ ܫܦܝܪܐ ܙܐ ܩܕ ܒܘܫ ܩܪܒܢ ܐܢܫ̈ܐ ܥܠ ܐܘܕܠܐ ܘܫܘܬܦܘܬܐ ܗܘܝܐ ܪܒܐ ܩܘܪܒܐ ܠܐܘܕܠܐ. ܕܘܙ. ܒܠܟܐ ܕܗܝܡܢܘܬܐ ܗܕܟܐ ܠܐ ܝܠܗ ܕܐܟܝ ܕܝܠܗ ܓܘ ܕܐܢܝ ܡܬܘܬ̈ܐ، ܠܐ ܝܢܐ ܗܕܟܐ، ܐܚܪܢܐ ܟܠ ܚܕ ܓܘ ܡܕܝܢܬܐ ܓܘܪܬܐ ܕܐܟܝ ܝܠܗ، ܟܠ ܚܕ ܒܠܝܓܐ ܒܫܘܠܢ̈ܐ، ܟܠ ܚܕ ܒܪ ܩܪܝܬܐ، ܒܪ ܦܘܠܚܢܐ، ܐܝܢܐ ܥܘܡܪܐ ܐܝܬܠܢ ܘܐܢܫ̈ܐ ܝܕܥܝ ܩܕ ܐܘܐ ܝܠܗ ܒܝܬܐ ܕܝܢ. ܒܬ ܐܬܝ ܬܡܐ ܠܐ ܩܕ ܪܒܐ ܗܝܡܢܘܬܐ ܐܝܬܠܗܘܢ. ܒܬ ܐܬܝ ܬܡܐ ܩܕ ܐܢܫ̈ܐ ܚܙܝ، ܝܕܥܝ ܐܗܐ ܐܘ ܫܗܪܐ ܝܠܗ، ܫܗܪܐ ܕܡܪܝ ܙܝܥܐ ܝܠܗ، ܡܪܬܘܚܐ ܒܫܘܠܢܐ، ܐܙܠܢ ܚܕ ܣܗܡܐ ܡܪܬܘܚܐ ܩܐ ܓܢܝ ܫܩܠܢ. ܒܐܬܝܐ ܝܢܐ ܘܫܪܘܟܐ ܝܢܐ ܘܒܪܚܘܫܐ ܝܢܐ ܗܘ ܡܪܬܘܚܐ، ܘܝܡܐ ܡܪܝܥܬܐ ܐܝܬܠܗ ܓܘ ܒܝܬܐ، ܒܫܩܠ ܚܕ ܣܗܡܐ ܒܠܐ ܒܪܟܐ ܝܡܗ ܒܐܝ ܝܡܐ ܟܡܐ ܒܚܕܝܐ. ܠܐ ܐܚܟܝ ܐܝܢ، ܐܝܢܐ ܐܝܡܢ ܚܕ ܒܪܘܢܐ ܒܐܬܝܐ ܝܠܗ ܥܡ ܒܒܗ، ܘܒܚܙܝܐ ܝܠܗ ܒܒܗ ܝܠܗ ܥܒܕܐ ܐܗܐ ܡܢܕܝ، ܒܬ ܒܩܪ ܒܒܝ ܐܗܐ ܡܘܕܝ ܝܠܗ، ܐܗܐ ܡܘܕܝ ܝܠܗ، ܩܐ ܡܘܕܝ ܝܠܗ. ܐܝܓܗ ܠܐܟܐ ܒܒܐ ܐܢ ܕܡܨܝܬܐ ܡܕܘܥܐ ܝܠܗ ܩܬܗ ܩܕ ܐܝܬܢ ܚܣܝܬܐ ܘܥܒܕܬܐ ܕܐܗܐ ܐܘܡܬܐ، ܝܐ ܝܠܗ ܚܕ ܦܨܠܐ ܕܚܡܝܬܐ ܕܐܝܬܘܬܐ. ܩܐ ܛܘܦܣܐ، ܐܢܐ ܠܐܟܐ ܓܘ ܪܘܣܬܐ ܝܘܢ، ܓܘ ܪܘܣܝܐ، ܡܢ 4 ܫܢ̈ܐ ܐܚܢܢ ܡܢ ܐܪܡܢܝܐ ܦܠܝܛܚ. ܐܢܐ ܠܐ ܝܘܢ ܚܙܝܬܐ ܐܢܝ ܫܪ̈ܘܬܐ، ܚܠܘܠܢ̈ܐ، ܓܘ ܪܘܣܢܝܐ ܓܘ ܪܘܣܬܐ. ܚܕ ܡܢܕܝ ܠܐ ܝܘܢ ܚܙܝܬܐ. 18 ܫܢ̈ܐ ܗܘܐ ܠܝ ܓܗܐ ܩܕܡܝܬܐ ܚܙܐ ܠܝ ܚܠܘܠܐ ܕܐܬܘܪ̈ܝܐ. ܐܝܢܝ ܝܗܘܐ ܚܠܘܠܐ ܕܝܟܝ؟ ܠܐ، ܠܐ. ܚܪܬܐ ܚܙܐ ܠܝ ܫܗܪܐ ܕܐܟܝ ܥܒܕܘܢ. ܐܢܐ ܦܘܡܝ ܦܝܫܐ ܗܘܐ ܦܬܝܚܐ. ܠܐ ܗܘܐ ܒܝܕܥܝܐ ܗܝܟ ܡܢܕܝ. ܐܚܟܝ ܓܘ ܒܝܬܐ ܗܡܙܡܬܐ ܡܘܠܦܢ ܗܘܐ، ܓܘ ܒܝܬܐ ܠܐ ܫܒܩܝ ܗܘܐ ܗܡܙܡܚ ܗܘܐ ܠܫܢܐ ܐܚܪܢܐ، ܠܫܢܐ ܝܕܥܚ ܗܘܐ ܗܡܫܐ. ܐܝܐ ܗܘܝܬ ܠܗ. ܐܘܡܬܢܝܘܬܐ ܕܝܝ ܗܘܝܬ ܠܗ ܩܕ ܐܢܐ ܒܝܕܥܝܐ ܝܘܢ ܗܘܐ ܩܕ ܐܢܐ ܝܘܢ ܐܬܘܪܝܬܐ، ܩܪܝܬܘܢ ܗܝ ܬܫܥܝܬܐ، ܦܦܝ ܪܒܐ ܟܬܒܐ ܝܢ ܗܘܐ، ܬܫܥܝܬܐ ܒܩܪܝܐ ܝܢ ܗܘܐ، ܒܝܕܥܝܐ ܝܘܢ ܗܘܐ ܡܢܝ ܝܘܚ، ܡܘܕܝ ܝܘܚ، ܘܠܫܢܐ. ܒܝܕܥܝܐ ܦܪܩܐ ܗܘܐ. ܪܒܐ ܕܘܣ. ܡܢ ܒܬܪ 18 ܫܢ̈ܐ ܩܕ ܬܡܠܝ، ܬܘܡܡ ܠܗܘܢ 18 ܫܢ̈ܐ، ܘܐܢܫ̈ܐ ܪܒܐ ܐܬܐ ܠܗܘܢ ܡܢ ܐܪܡܢܝܐ، ܡܢ ܒܬܪ ܬܠܚܬܐ ܕSoviet Union. ܗܝ ܥܕܢܐ ܐܢܐ ܚܙܐ ܠܝ ܠܫܢܐ ܚܕܟܡܐ ܐܢܫ̈ܐ ܗܡܙܡܝ، ܗܝ ܥܕܢܐ ܚܠܘܠܢ̈ܐ ܚܙܐ ܠܝ، ܫܗܪܐ ܚܙܐ ܠܝ، ܕܐܟܝ ܡܪܬܘܚܐ ܒܫܘܪܐ ܝܢܐ. ܐܢܐ ܠܐ ܝܘܢ ܒܝܕܥܝܐ ܡܪܬܘܚܐ ܡܘ ܝܠܗ. ܠܐ ܝܘܚ ܒܥܒܕܐ ܗܝܟ، ܐܘܪܘܣܢܝܐ ܒܥܒܕܐ. ܠܐ ܫܟ، ܠܐ ܫܟ، ܐܗܐ ܡܢܕܝ ܝܕܥ ܠܗ. ܐܢܝ ܥܕܬܐ ܕܝܢ ܘܚܣܝܬܐ ܕܝܢ. ܐܕܝ ܪܒܐ ܨܦܝܝ ܝܠܗ، ܩܕ ܪܒܐ ܩܘܪܒܐ ܝܘܚ ܟܠܢ ܥܡ ܐܘܕܠܐ. ܘܐܕܝ ܪܒܐ ܨܦܝܝ ܝܠܗ ܐܗܐ internet ܐܝܬ. ܠܐ ܫܟ، ܐܗܐ internet. ܗܡ ܝܕܥܚ ܐܘܕܠܐ. ܪܒܐ ܕܘܙ، ܪܒܐ ܕܝܪܝ ܩܐ ܛܘܦܣܐ ܗܪ ܕܐܗܐ ܚܘܪܙܐ ܕܗܓܝܢܐ ܐܬܘܪܝܐ، ܐܢܐ ܚܙܝܐ ܒܓܘܫܩܢ ܘܝܕܥܢ ܒܪܒܐ ܦܪ̈ܨܘܦܐ ܚܝܢ̈ܐ ܓܘ ܕܐܗܐ ܐܬܪܐ ܦܪܝܫܐܝܬ، ܦܪ̈ܨܘܦܐ ܒܚܕ ܕܪܓܐ ܥܠܝܐ، ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ، ܐܝܓܗ ܐܕܝܘܡ ܝܘܡܐ ܐܝܟ ܕܐܡܪܝ ܕܘܢܝܐ ܗܘܝܬܐ ܝܠܗ ܚܕ ܒܢܝܢܐ، ܠܐ ܚܕ ܡܬܐ، ܐܠܐ ܚܕ ܒܢܝܢܐ، ܘܟܠ ܚܕ ܬܦܩܐ ܝܠܗ ܚܕ ܐܬܪܐ ܘܗܕܟ ܩܘܪܒܝܘܬܐ ܐܝܬܢ ܒܝܠܢ. ܐܝܓܗ ܒܚܙܝܐ ܝܘܚ، ܒܬܦܩܐ ܝܘܚ، ܗܡܙܘܡܐ ܝܘܚ، ܘܐܚܬܘܢ ܙܐ ܦܠܚܐ ܝܬܘܢ ܠܕܐܗܐ ܦܘܠܚܢܐ، ܓܪܘܒܐ ܝܬܘܢ، ܫܠܘܫܐ ܝܬܘܢ، ܬܦܩܝܬܘܢ ܒܦܨܠܐ ܕܐܢܫ̈ܐ، ܩܕ ܡܩܪܒܝܬܘܢ ܠܗܘܢ ܩܐ ܒܢܝ̈ ܡܠܬܢ، ܩܐ ܒܢܝ̈ ܡܠܬܢ ܐܝܟܐ ܕܝܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܙܘܕܐ ܝܕܥܝ ܡܢܝ ܝܢܐ ܐܬܘܪ̈ܝܐ ܕܪܘܣܝܐ، ܡܘ ܐܝܬ ܓܘ ܪܘܣܝܐ. ܪܒܐ ܒܚܕܝܐ ܝܘܢ ܩܕ ܐܕܝ ܐܗܐ internet ܐܝܬ ܘܒܬܚܡܢܬܝ ܐܝܬ ܠܝ ܣܒܪܐ ܩܕ ܗܡܫܐ ܒܬ ܗܘܝ ܠܢ ܚܕܐ ܝܗܒܠܬܐ ܘܫܩܠܬܐ. ܟܡܐ ܫܢ̈ܐ ܒܐܘܪܚܐ ܕinternet ܐܚܢܢ ܡܕܥܝܚ ܗܘܐ ܐܘܕܠܐ. ܗܝ، ܗܘ ܒܪܝܟܐ ܥܐܕܘܟܘܢ، ܗܘ ܒܪܝܟܐ ܫܗܪܘܟܘܢ، ܫܠܡܐ ܠܘܟܘܢ ܕܐܟܝ ܝܬܘܢ، ܦܪܩ ܠܗ، ܐܕܝ ܬܦܩ ܠܗ ܟܡܐ ܨܦܝܝ. ܗܝ، ܠܐ ܫܟ، ܝܥܢܝ ܡܐ ܒܕܐܟܝ ܒܐܡܪܐ ܝܢܐ friends ܘܒܐܡܪܐ ܝܢܐ ܐܗܐ ܝܘܕܥܐ ܫܘܬܦܝܐ، ܝܥܢܝ social media، ܕܩܪܒܘܢܐ ܪܒܐ ܐܢܫ̈ܐ ܡܘܕܠܐ. ܠܐ ܫܟ ܐܗܐ ܦܬܚ ܠܗ، ܐܗܐ social media، ܐܗܐ Facebook، Twitter ܘܫܪܟܐ. ܦܬܚܐ ܝܢܐ ܕܪ̈ܥܢܐ ܪܒܐ ܓܘܪ̈ܐ، ܘܝܥܢܝ، ܐܝܟ ܒܝܕܥܝܐ ܝܘܢ، ܚܕ ܡܢ ܫܘܠܢ̈ܐ ܕܥܒܕܬ ܝܘܬ ܛܒܘܝܐ ܘܡܫܟܘܚܐ ܐܢܫ̈ܐ ܕܝܢܐ ܬܠܝܚ̈ܐ، ܚܙܡܢ̈ܐ ܕܝܢܐ ܬܠܝܚ̈ܐ، ܘܒܐܘܪܚܐ ܕܐܗܐ internet ܡܬܠܘܩܐ ܒܐܘܕܠܐ، ܒܚܙܝܐ ܝܢܐ ܐܘܕܠܐ، ܗܡܙܘܡܐ ܝܢܐ ܐܘܕܠܐ، ܟܡܐ ܓܘܪܐ ܫܘܠܐ ܝܠܗ ܐܗܐ، ܐܝܢܐ ܒܬ ܫܩܠܐ ܗܘܐ ܒܫܢ̈ܐ ܐܢ ܗܘܝܐ ܐܘܡܬܐ، ܐܝܢܐ ܐܕܝܘܡ ܝܘܡܐ ܒܐܘܪܚܐ ܕinternet ܡܘܡܟܢܘܬܐ ܒܗܘܝܐ ܝܠܗ. ܠܐ ܫܟ ܐܝܬܢ ܦܘܠܚܢܐ ܒܬܪܗ، ܡܘܨܝܐ ܘܛܒܝܬܐ ܘܨܚܨܝܬܐ، ܐܝܢܐ ܩܐ ܡܝܬܝܬܐ ܥܡ ܐܘܕܠܐ ܪܒܐ ܒܣܡܐ ܒܗܘܝܐ ܝܠܗ. ܘܠܐ ܬܦܩ ܠܢ ܕܚܕ ܢܝܫܐ ܩܕ ܡܫܟܚܚ ܗܘܐ ܚܙܡܢ̈ܐ، ܐܚܟܝ ܚܕ ܓܗܐ ܛܠܒ ܠܗܘܢ ܡܢܢ ܩܕ ܗܝܪܘܢ ܠܢ، ܘܡܢ ܒܬܪ ܗܕܐ ܗܪ ܒܟܬܒܐ ܝܢܐ، ܡܚܒܘܪܐ ܝܢܐ ܩܕ ܐܘܦ ܐܚܢܢ ܐܝܬܠܢ ܚܙܡܢ̈ܐ، ܘܡܢܕܪܫ ܒܥܝܢ ܡܕܟܪܢ ܩܐ ܟܠܗ ܐܢ ܐܝܬܠܘܟܘܢ ܚܙܡܢ̈ܐ ܩܕ ܒܥܝܬܘܢ ܡܫܟܚܝܬܘܢ ܠܗܘܢ، ܦܩܕܘܢ ܡܘ ܡܨܚ ܕܥܒܕܚ. ܘܬܡܐ ܩܐ ܟܠܗ ܚܙܡܢܘܟܘܢ، ܩܐ ܟܠܗ ܚܒܪ̈ܘܬܘܟܘܢ، ܡܕܥܝܡܘܢ ܩܕ ܓܘ ܪܘܣܝܐ ܐܢ ܐܝܬܠܗܘܢ ܚܙܡܢ̈ܐ، ܟܘܡܐ ܕܡܨܚ، ܟܘܡܐ ܕܐܝܬܠܢ ܓܘ ܚܝܠܐ ܒܬ ܗܝܪܚ. ܪܒܐ ܒܚܕܚ ܩܕ ܗܝܪܚ، ܡܓܕ. ܪܒܐ ܐܢܢܩܝܬܐ ܝܠܗ ܩܕ ܐܢܫ̈ܐ ܝܕܥܝ ܠܗ ܬܫܥܝܬܐ ܕܒܝܬܘܬܐ، ܚܙܡܢ̈ܐ ܡܫܢ̈ܐ ܩܡ ܐܕܝ ܬܘܠܩܐ ܝܢܐ ܐܘܕܠܐ. ܘܠܐ ܝܘܢ ܪܚܩܐ، ܚܬܘ̈ܬܐ ܐܚܘܢܘ̈ܬܐ ܬܘܠܩܐ ܝܢܐ ܐܘܕܠܐ. ܐܢܐ ܒܕܐܗܐ ܦܨܠܐ، ܐܢܐ ܗܡܘܢܐ ܝܘܢ ܩܕ ܒܕܪܝܬܘܢ ܚܕܘܬܐ ܓܘ ܠܒܐ ܕܐܢܝ ܚܙܡܢ̈ܐ، ܘܐܝ ܚܕܘܬܐ ܡܚܕܘܝܐ ܝܠܗ ܩܐ ܕܘܟܘܢ. ܐܝܓܗ ܒܪܓܫܐ ܝܘܢ ܩܕ ܫܘܠܐ ܘܦܘܠܚܢܐ ܕܝܘܚ ܥܒܕܐ ܥܕܢܐ ܡܢܫܘܝ ܕܘܟܐ ܕܫܚܐ، ܡܢ ܣܒܒ ܙܐ ܛܥܘܢܬܐ ܫܦܝܪܬܐ ܕܝܠܗ ܒܐܬܝܐ. ܕܘܙ. ܡܝܩܪܐ ܢܝܢܘܣ، ܐܢܐ ܒܚܫܒܢ ܐܝܬܠܝ ܚܕ ܒܘܩܪܐ ܕܚܕ ܐܢܢܩܝܐ ܩܕ ܒܥܝܢ ܒܩܪܢ ܠܗ. ܚܕܐ ܫܢܬܐ ܩܡ ܗܕܝ ܗܘܐ ܠܗ ܚܕܐ ܩܘܡܬܐ ܓܘ ܥܝܪܩ. ܐܫܬܐ ܝܪ̈ܚܐ ܩܡ ܗܕܝ ܓܘ ܐܬܪܐ ܕܣܘܪܝܐ. ܡܘܕܝ ܝܠܗ ܬܚܡܢܬܐ ܕܝܘܟܘܢ؟ ܡܘ ܐܚܢܢ ܡܨܚ ܥܒܕܚ ܩܕ ܗܕܟܐ ܙܘܠܡܘܬܐ ܠܐ ܐܬܝܐ ܒܪܫܐ ܕܝܢ، ܒܪܫܐ ܕܥܠܡܐ ܕܝܢ، ܐܕܝ ܬܡܐ ܦܝܫܐ ܝܢܐ ܗܕܟܐ، ܡܘ ܐܚܢܢ ܡܨܚ ܥܒܕܚ؟ ܙܐ ܐܘܐ ܚܕ ܒܘܩܪܐ ܪܒܐ ܓܘܪܐ ܝܠܗ، ܥܠ ܡܢ ܬܚܡܢܝܬ̈ܢ ܘܨܠܡܢܝܬ̈ܢ. ܣܒܒ ܐܗܐ ܡܢܕܝ ܕܒܪܐ ܠܗ ܓܘ ܥܝܪܩ، ܐܗܐ ISIS ܝܢ داعش ܝܠܗ ܚܕ ܡܢܕܝ ܡܘܪܝܙܐ ܒܝܕ ܚܝܠܘ̈ܬܐ ܓܘܪ̈ܐ. ܝܠܗ ܚܕ ܚܘܛܛܐ، ܚܕ plan ܥܒܝܕܬܐ ܒܢܝܫ̈ܐ ܦܪ̈ܝܫܐ ܦܪ̈ܝܫܐ، ܠܐ ܚܕ ܢܝܫܐ ܘܠܐ ܬܪܝ ܢܝܫ̈ܐ، ܒܐܡܐ ܕܢܝܫ̈ܐ. ܐܝܢܐ ܡܚܫܡܢܬܐ ܝܠܗ ܩܕ ܐܚܢܢ ܒܢܝ̈ ܡܠܬܢ ܒܗܘܝܐ ܝܢܐ ܕܒܚܐ ܘܢܦܠܐ ܝܢܐ ܓܘ ܕܐܗܐ ܚܘܛܛܐ، ܘܐܝܟ ܕܟܠܢ ܒܝܕܥܝܐ ܝܘܚ، ܡܬܘ̈ܬܐ ܕܝܢ ܚܫ ܠܗܘܢ ܦܪܩ ܠܗܘܢ، ܟܠܗ ܒܥܪܩܐ ܝܢܐ. ܐܕܝܘܡ ܝܘܡܐ ܣܗܡܐ ܓܘܪܐ ܕܝܢܐ ܥܪܝܩܐ ܡܬܘ̈ܬܐ ܒܐܡܪܐ ܝܢܐ ܐܘܦ ܐܢ ܕܥܪܚ، ܡܢܝ ܡܪܐ ܩܘܕܡܐ، ܡܢܝ ܡܪܐ ܩܘܕܡܐ، ܠܐ ܐܬܝ ܘܡܢܕܪܫ ܥܒܕܝ ܐܗܐ ܫܘܠܐ ܒܪܝܫܐ ܕܚܕ ܝܚܝܕܐ، ܐܝܬ ܗܘܐ ܦܘܠܚܢܐ ܘܐܝܬܢ ܫܘܫܛܐ ܩܐ ܫܬܐܣܬܐ ܕܚܕ ܦܢܝܬܐ ܫܝܢܝܬܐ ܩܐ ܚܕ ܫܘܠܛܢܐ ܝܬܢܝܐ ܩܐ ܐܬܘܪ̈ܝܐ ܓܘ ܦܢܝܬܐ ܕܢܝܢܘܐ، ܘܐܗܐ ܒܬ ܗܘܐ ܚܕ ܡܒܘܥܐ ܝܢ ܐܘ، ܐܝ، ܡܘ ܡܨܚ ܐܡܪܚ، ܚܕ ܩܢܛܪܘܢ ܓܘܗ ܒܬ ܓܪܘܣܐ ܐܘܡܬܢ. ܐܝܢܐ ܒܚܙܝܐ ܝܘܚ ܐܕܝܘܡ ܝܘܡܐ ܩܕ ܕܐܟܝ داعش ܥܒܪܗ ܘܫܩܝܠܐ ܠܗ ܡܘܨܠ ܘܫܩܝܠܐ ܠܗ ܢܝܢܘܐ، ܐܝܡܢ ܒܬ ܦܝܫܝ ܦܘܠܛܢ ܬܡܐ، ܡܘ ܒܬ ܗܘܝܐ ܛܘܠܝܬ̈ܐ ܕܐܩܠܝܡܐ. ܝܥܢܝ ܕܘܙܘܬܐ ܠܐ ܝܠܗ، ܐܘܐ ܠܐ ܝܠܗ ܚܕ ܒܘܩܪܐ ܒܦܫܝܛܘܬܐ ܡܨܚ ܓܘܘܒܚ ܠܗ. ܝܠܗ ܒܝܕ ܡܣܝܡ ܠܗ beyond our capabilities. ܐܢܐ ܝܢ ܗܘܐ ܓܘ ܚܕ ܕܘܟܬܐ ܠܐܟܐ، ܚܕ ܐܢܫܐ ܐܡܝܪܗ ܩܐܠܝ ܐܝܬ ܡܚܫܚܬܐ، ܐܝܬ ܬܚܡܢܬܐ ܩܕ ܓܪܒܝ ܡܝܬܝ ܠܗܘܢ ܐܢܐ ܐܬܘܪ̈ܝܐ ܥܪܘܩܐ ܡܢ ܥܝܪܩ ܘܡܢ ܣܘܪܝܐ، ܕܝܢܐ ܒܚܝܐ ܝܢܐ ܚܕ ܓܗܐ ܡܢܝܗܝ ܓܘ ܥܠܘܠܢ̈ܐ، ܓܘ ܒܬܘ̈ܬܐ ܕܠܐ ܣܩܦܐ ܒܪܝܫܝܗܝ، ܩܕ ܓܪܒܝ ܫܩܠܝ ܝܗܒܝ ܡܢ ܫܘܠܛܢܐ ܕܪܘܣܝܐ، ܙܐ ܒܠܟܐ ܕܡܨܝ ܡܝܬܝ ܠܗܘܢ ܠܐܟܐ، ܫܬܐܣܝ ܠܐܟܐ. ܕܠܐ ܫܟ ܐܗܐ ܝܠܗ ܚܕܟܡܐ، ܠܐ ܝܠܗ ܪܒܐ ܦܫܝܛܐ، ܐܚܟܝ ܐܗܐ ܝܠܗ ܚܕ ܡܢ ܓܪܒܝܬ̈ܐ ܕܐܢܫ̈ܐ ܡܢ ܚܘܒܐ ܓܪܘܒܐ ܝܢܐ ܩܕ ܐܗܐ ܡܢܕܝ ܥܒܕܝ ܠܗ. ܡܢ ܣܒܒ ܒܢܝ̈ ܥܡܢ ܓܘ ܥܝܪܩ ܡܢ ܩܕܡܬܐ ܣܥܬ 9 ܩܕܡܬܐ ܘܗܠ ܣܥܬ 10 ܒܠܝܠܐ ܒܟܢܝܐ ܝܢܐ ܩܡ ܒܝܬ ܐܝܙܓܕܘܬܐ ܝܢ consulate ܕܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܒܛܠܒܐ visa ܩܕ ܐܙܠܝ ܠܐܢܐ ܐܬܪ̈ܘܬܐ ܘܒܥܪܩܐ ܘܒܚܫܐ. ܠܐ ܒܣ ܐܝܬ ܗܘܐ ܠܢ ܒܐܠܦ̈ܐ ܕܡܫܚܛ̈ܐ ܒܚܝܐ ܓܘ ܣܘܪܝܐ، ܒܚܝܐ ܓܘ Jordan، ܒܣܦܪܐ ܚܕ ܐܘܪܚܐ ܩܕ ܡܨܝ ܡܛܝ ܠܐܢܐ ܐܬܪ̈ܘܬܐ، ܗܠܐ ܒܙܝܕܐ ܐܗܐ ܥܣܩܘܬܐ. ܒܣܒܪܐ ܝܘܚ ܩܕ ܐܡܘܬ̈ܐ ܓܘܪ̈ܐ، ܣܒܒ ܚܝܠܐ ܒܐܝܕܝܗܝ ܕܘܙܘܬܐ، ܐܡܘܬ̈ܐ ܓܘܪ̈ܐ ܒܬ ܐܬܝ ܘܒܬ ܩܛܥܝ ܚܕ ܦܠܛܐ ܕܗܘܐ ܡܪܐ ܕܚܕ ܗܢܝܢܐ ܩܐ ܒܢܝ̈ ܡܠܬܢ، ܡܢ ܓܒܐ ܕܗܘܐ ܚܕ ܩܘܠܬܐ ܒܐܝܕܝܗܝ. ܐܚܟܝ ܐܬܪܐ ܕܝܢ ܐܘܪܚܐ ܦܬܚ ܠܗ، ܡܨܚ ܠܗ ܡܝܬܚ ܠܗ ܠܐܟܐ ܕܡܓܕ. ܩܡܘ ܠܐ ܡܬܐ ܕܐܘܪܡܝ، ܩܡܘ ܠܐ ܦܝܫܐ ܗܘܐ ܒܫܡܢ، ܒܬ ܗܘܝܐ ܗܘܐ ܓܢܢ، ܚܕ ܡܢܕܝ ܒܬ ܥܒܕܚ ܠܗ. ܐܚܟܝ ܐܢ ܫܒܩܝ ܗܘܐ ܐܘܪܚܐ ܦܬܚܝ ܗܘܐ ܠܗ. ܡܬܐ ܕܐܘܪܡܝ 1924 ܦܝܫܬܐ ܝܠܗ ܡܟܬܒܬܐ ܘܡܫܬܐܣܬܐ ܚܕ ܡܬܐ ܩܕܡ ܥܕܢܐ ܟܐ ܚܝܐ ܗܘܐ ܓܘ ܐܘܪܡܝܐ، ܗܠܒܬ ܗܡܙܘܡܐ ܝܘܚ ܐܘܪܡܝܐ ܓܘ ܟܪܣܢܕܪ ܕܪܘܣܝܐ. ܩܕܡ ܥܕܢܐ ܟܐ ܚܝܐ ܗܘܐ ܓܘܗ. ܘܢܝܫܐ ܕܫܬܐܣܬܐ ܕܐܘܪܡܝܐ ܐܝܟ ܒܝܕܥܝܐ ܝܬܘܢ، ܝܗܘܐ ܐܡܝܪܗܘܢ ܥܒܕܚ ܐܗܐ ܡܬܐ ܩܕ ܐܬܘܪ̈ܝܐ ܥܪܘܩܐ ܡܢ ܗܝܟܪܝ، ܬܚܘܬ ܙܠܘܡܝܐ ܕܥܘܬܡܢܝ̈ܐ ܘܬܚܘܬ ܙܠܘܡܝܐ ܕܐܢܝ ܕܝܗܘܘ ܢܘܟܪ̈ܝܐ ܘܥܠܕܒܝ̈ܐ، ܕܝܢܐ ܒܥܪܩܐ ܐܬܝ ܠܐܟܐ ܫܬܐܣܝ، ܘܗܕܟܐ ܗܘܐ ܠܗ ܕܘܙ ܐܬܐ ܠܗܘܢ ܘܡܘܫܟܚ ܠܗܘܢ ܕܘܟܬܐ ܩܕ ܚܝܝ ܗܘܘ ܓܘܗ، ܓܪܘܒܐ ܡܘܫܟܚ ܗܘܐ ܠܗܘܢ ܫܘܠܢ̈ܐ، ܐܗܐ ܬܫܥܝܬܐ ܡܕܝܘܪܐ ܠܗ ܓܢܗ، history repeats itself ܒܠܫܢܐ ܐܢܓܠܣܢܝܐ، ܬܫܥܝܬܐ ܡܕܝܘܪܐ ܠܗ ܓܢܗ ܘܒܚܙܝܐ ܝܘܚ ܩܕ ܡܢܕܪܫ ܒܢܝ̈ ܐܘܡܬܢ ܝܢܐ ܥܪܘܩܐ، ܐܝܓܗ ܒܣܒܪܐ ܝܘܚ ܚܕ ܦܠܛܐ ܒܬ ܗܘܐ. ܠܐ ܝܠܗ ܒܐܝܕܝ، ܠܐ ܝܠܗ ܒܬܚܡܢܬܝ، ܘܒܪܒܐ ܐܢܫ̈ܐ ܠܐ ܝܠܗ ܒܐܗܐ ܦܘܢܝܐ ܓܘܘܒ ܩܐ ܕܐܗܐ ܒܘܩܪܐ ܪܒܐ ܣܗܡܬܐ. ܪܒܐ، ܪܒܐ. ܓܘ ܣܘܪܝܐ ܩܕ ܗܘܐ ܠܗ ܩܕܡܬܐ، ܐܚܢܢ ܠܐ ܝܘܚ ܒܝܕܥܝܐ ܡܘ ܥܒܕܚ ܗܘܐ. ܗܕܐ ܐܗܐ ܚܒܪܐ ܝܩܘܪܐ ܐܬܐ ܠܗ، ܗܕܐ ܕܟܐ ܩܘܒܠ ܠܢ ܡܪܐ ܕܠܒܐ ܗܘܐ ܠܗ ܩܐ ܟܠܢ. ܟܠܢ، ܠܐ، ܡܢ ܟܠ ܕܘܟܬܐ. ܪܒܐ، ܪܒܐ. ܡܝܩܪܐ ܢܝܢܘܣ، ܩܐ ܚܡܝܬܐ ܕܠܫܢܢ، ܩܐ ܚܡܝܬܐ ܕܗܝܝܘܬܢ، ܬܚܡܢܬܘܟܘܢ، ܡܘܕܝ ܥܒܕܐ ܝܢܐ ܟܣܠܘܟܘܢ ܓܘ ܐܘܣܬܪܠܝܐ، ܡܘ ܡܨܚ ܟܠܢ ܡܘܕܝ ܥܒܕܚ؟ ܚܡܝܬܐ ܕܠܫܢܐ ܩܡ ܟܠ ܡܢܕܝ ܒܐܬܝܐ ܝܠܗ ܡܢ ܒܝܬܘܬܐ. ܩܕܡ ܟܠ ܡܢܕܝ، ܟܡܐ ܕܗܘܝ ܡܕܪ̈ܫܝܬܐ، ܟܡܐ ܕܗܘܝ ܡܢܕܝܢ̈ܐ، ܓܘ ܒܝܬܘܬܢ ܠܐ ܦܝܫܐ ܡܘܦܠܚܬܐ، ܠܫܢܐ ܠܐ ܦܐܫ. ܫܩܠܚ ܚܕܐ ܓܘ ܐܘܣܬܪܠܝܐ، ܩܐ ܛܘܦܣܐ، ܝܢ ܐܬܪ̈ܘܬܐ ܕܡܥܪܒܐ، ܝܠܕ̈ܐ ܙܥܘܪ̈ܐ ܩܕܡܬܐ ܒܪܚܫܐ ܝܠܗ ܡܕܪܣܐ، ܡܥܒܘܪܐ ܝܠܗ 7 ܣܥܬ̈ܐ ܬܡܐ ܒܠܫܢܐ ܐܢܓܠܣܢܝܐ. ܒܐܬܝܐ ܝܠܗ ܓܘ ܐܘܪܚܐ ܥܡ ܚܒܪ̈ܘܬܐ ܒܠܫܢܐ ܐܢܓܠܣܢܝܐ. ܒܥܒܪܐ ܝܠܗ ܓܘ ܒܝܬܐ، ܘܦܪܝܫܐܝܬ ܒܕܐܢܝ ܥܕܢܬ̈ܐ ܕܐܗܐ ܙܒܢܐ ܕܩܐܡ، ܐܝܟ ܕܒܚܙܝܐ ܝܬܘܢ ܒܝܕܥܝܐ ܝܬܘܢ ܝܠܕ̈ܐ ܙܥܘܪ̈ܐ، 24 ܣܥܬ̈ܐ ܝܠܗ iPad ܝܢ mobile phone، ܘܡܢ ܚܒܪ̈ܘܬܐ ܫܩܠ ܝܗܒܠܬܐ. ܠܐ ܝܠܗ ܗܘܝܐ ܗܘ ܝܘܣܘܪܐ، ܐܝ ܫܩܠ ܝܗܒܠܬܐ، ܐܗܐ ܐܟܠܬܐ، ܕܝ ܩܐ ܛܘܦܣܐ ܐܚܢܢ ܦܪܨܘܦܐܝܬ ܓܘ ܒܝܬܘܬܐ ܠܐ ܐܟܠܚ، ܐܝܬ ܗܘܐ ܠܐܣܛܘ ܐܟܠܚ، ܐܢ ܠܐ ܟܠܗ ܗܕܡ̈ܐ ܕܒܝܬܘܬܐ ܗܘܝ. ܩܕ ܐܗܐ ܝܠܗ ܗܝ ܥܕܢܐ ܡܨܝܐ ܚܕ ܚܕ ܡܘܕܠܐ ܫܩܠܚ ܝܗܒܠܬܐ. ܐܝܓܗ ܓܪܒܬ ܐܒܗ̈ܐ ܩܕ ܗܡܙܡܝ ܡܢܝܢܐ ܩܐ ܚܡܝܬ ܠܫܢܐ ܐܝ ܝܠܗ ܚܕ. ܫܘܬܐܣܢ ܘܥܕܬܘܬܢ ܓܘ ܐܘܣܬܪܠܝܐ، ܗܡܢ ܫܬܐܣܬܢ، ܡܨ ܐܡܪܚ، ܓܘ ܫܪܝܬܐ ܦܪܩܬܐ ܕ80، 60، ܫܪܝܬܐ ܕ70، ܗܘܝܐ ܝܢܐ ܦܬܚܐ ܡܕܪ̈ܫܝܬܐ ܘܡܠܘܦܐ ܠܫܢܐ ܐܬܘܪܝܐ. ܐܝܬܠܢ ܬܠܬܐ ܡܕܪ̈ܫܝܬܐ، ܫܒܘܥܝܐ، ܝܥܢܝ ܒܫܒܬܐ ܚܕܐ ܓܗܐ. ܬܠܬܐ ܣܝܩ ܫܘܠܛܢܐ ܟܐ ܗܝܪ، ܟܐ ܝܗܒܠ ܡܕܪ̈ܫܝܬܐ، ܡܦܠܚܚ ܠܗܘܢ. ܐܝܓܗ ܟܐ ܗܘܝ ܠܢ ܪ̈ܒܝܐ ܕܒܚܕܡܐ، ܝܥܢܝ volunteers، ܪ̈ܒܝܐ ܟܐ ܐܬܝ ܘܡܩܪܝ ܐܠܦ ܒܝܬ ܘܡܩܪܝ ܠܫܢܐ، ܘܐܝܬܠܢ ܕܪ̈ܫܐ ܝܢ classes ܕܝܢܐ ܗܠ ܣܕܪܐ ܕܚܡܫܐ، ܣܕܪܐ ܕܚܡܫܐ ܒܥܒܪܐ ܝܢܐ ܒܠܫܢܐ ܐܪܡܝܐ. ܐܝܓܗ ܒܓܘܓܐ ܝܠܗ. ܐܝܢܐ ܕܠܐ ܫܟ، ܐܘܦܢ ܕܝܢܐ ܒܐܬܝܐ ܙܥܘܪ̈ܐ ܒܝܬܐ، ܡܕܪܫܬܐ، ܐܝܢܐ ܕܥܪܝ ܒܝܬܐ ܘܠܝܬ ܚܕ ܓܪܒܬܐ ܘܚܕ ܫܠܫܬܐ ܡܢ ܐܒܗ̈ܐ ܩܐ ܐܗܐ ܡܢܕܝ ܡܦܠܚܐ ܝܠܗ ܗܒܣܐ. ܐܝܢܐ ܦܠܚܐ، ܡܕܪ̈ܫܝܬܐ ܡܬܘܝܐ ܝܢܐ، ܡܠܦܬܐ ܕܠܫܢܐ ܥܒܕܐ ܝܢܐ، ܟܬܒ̈ܐ ܦܠܘܛܐ ܝܘܚ. ܐܢܝ ܝܢܐ ܡܢܕܝܢ̈ܐ ܕܚܡܝ ܠܒܝܬܘܬܐ ܘܒܥܒܕܐ ܝܘܚ ܙܘܝܚ̈ܐ ܩܐ ܚܡܝܬܐ ܕܥܕܬܐ ܘܚܣܝܬܐ ܕܝܗ. ܘܠܐܟܐ ܡܕܟܪܢ ܡܢ ܡܕܝܢܬܐ ܕܝܘܟܘܢ، ܡܢ ܣܝܕܢܝ، ܚܕܟܡܐ ܥܕܢܐ ܩܡ ܗܕܝ ܩܘܒܠܢ ܪܒܐ ܛܝܡܢܐ ܕܫܢܐ، ܟܬܒܐ ܕܡܩܪܝܬܐ ܕܠܫܢܐ، ܗܘܝܐ ܒܣܝܡܬܐ ܡܝܩܪܬܐ ܓܟܠܝܢ ܒܝܬܝܘ ܩܕ ܫܘܕܪܐ ܠܗ ܩܬܢ، ܘܒܬ ܥܒܕܚ ܠܗܘܢ copy، ܡܙܝܕܚ ܠܗܘܢ ܩܕ ܦܠܚ ܠܗܘܢ ܩܐ ܝܠ̈ܐ ܝܠܘܦ̈ܐ. ܟܬܒ̈ܐ ܪܒܐ ܫܦܝܪ̈ܐ ܝܢܐ ܕܘܙܘܬܐ، ܐܢܝ ܐܚܪܝܐ ܦܝܫ ܠܗܘܢ ܦܘܠܛܐ ܒܝܕ ܡܕܪܫܬܐ، ܘܐܝܬܠܗܘܢ ܨܦܝܝ ܐܘܪܚܐ ܩܐ ܡܩܪܝܬܐ ܘܩܐ ܡܚܙܝܬܐ، ܐܝܓܗ ܒܣܒܪܐ ܝܘܚ ܝܠܘܟܘܢ ܠܐܟܐ ܒܬ ܡܚܒܝ ܘܒܬ ܝܠܦܝ ܠܫܢܐ ܒܐܘܪܚܐ ܕܝܗ. ܒܚܝܠܐ ܕܐܠܗܐ، ܪܒܐ ܒܚܕܚ. ܐܘܦ ܙܘ ܚܙܝܐ ܠܘܟܘܢ، ܐܘܦ ܚܕܟܡܐ ܩܡ ܗܕܝ ܠܐܟܐ ܬܝܒܐ ܝܢܐ ܝܡܬ̈ܐ، ܒܢܬ̈ܐ، ܐܘܦ ܐܢܝ ܒܝܠܦܐ ܝܢܐ. ܘܪܒܐ ܨܦܝܝ ܕܘܢܐ ܦܪܡܘܝܐ ܡܢܕܝ، ܩܡܬܐ ܗܪ ܠܐ ܝܗܘܐ ܒܝܕܥܝܐ ܗܝܟ ܚܕ ܚܒܪܐ. ܣܘܕܢܐ ܗܘܐ ܡܢܕܝ ܐܕܝܘܡ ܗܡܙܘܡܐ ܕܐܢܝ ܒܢܬ̈ܐ ܡܘܕܟܪܐ ܕܝܗܘܐ ܠܐܟܐ ܐܢܝ ܩܪ̈ܝܬܐ، ܐܕܝܘܡ ܚܫ ܗܘܐ ܠܗܘܢ ܥܘܡܪܐ، ܥܘܡܪܐ ܕܡܪܝ ܓܝܘܪܓܝܣ، ܗܕܪ ܠܗܘܢ ܪܙܐ ܩܕܝܫܐ ܒܝܕ ܩܫܝܫܐ ܦܛܪܘܣ ܦܘܠܘܣ. ܐܢܐ ܪܒܐ ܡܘܚܒ ܠܝ ܕܘܙܘܬܐ ܪܙܐ ܘܪܒܝ ܩܫܐ ܦܠܘܝܐ ܝܗܘܐ ܡܟܪܙܬܐ ܒܬܪܝ ܐܘܪ̈ܚܬܐ، ܗܡܙܘܡܐ ܡܢܕܝܢ̈ܐ ܩܐ ܒܠܫܢܐ ܕܝܗ، ܒܠܫܢܐ ܐܬܘܪܝܐ، ܘܚܪܬܐ ܒܘܫ ܒܠܫܢܐ ܪܘܣܢܝܐ ܩܕ ܟܠ ܐܚܪ̈ܢܐ ܦܪܡܝ ܠܗ. ܓܪܘܒܐ ܝܠܗ ܫܝ ܩܕ ܚܕ ܡܦܠܚ ܚܕ ܠܥܙܐ. ܣܒܒ ܠܐܟܐ ܐܝܬܢ ܐܦܢ ܟܠ ܐܬܘܪ̈ܝܐ ܝܢܐ، ܐܝܢܐ ܐܝܬ ܪܒܐ ܓܘܝܗܝ ܡܢ ܠܥܙ̈ܐ ܚܕܟܡܐ ܦܪ̈ܝܫܐ. ܐܝܬ ܩܘܠܣܐ ܚܕܟܡܐ ܦܪܝܫܐ ܝܠܗ ܡܢ ܕܘܓܐ، ܕܘܓܐ ܚܕܟܡܐ ܦܪܝܫܐ ܝܠܗ ܡܢ ܐܕܪܒܝܓܢ، ܐܕܪܒܝܓܢ ܦܪܝܫܐ ܝܢܐ ܡܢ ܕܘܟܢ̈ܐ ܐܚܪ̈ܢܐ، ܡܢ ܓܘܪܓܝܐ ܩܐ ܛܘܦܣܐ. ܐܝܢܐ ܓܪܘܒܐ ܡܦܠܚ ܚܕ ܠܥܙܐ ܩܕ ܟܠܗ ܦܪܡܝ ܠܗ. ܐܝܓܗ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ، ܘܐܢܐ ܗܡܘܢܐ ܝܘܢ ܩܕ ܥܘܡܪܐ ܒܬ ܥܒܕ ܡܥܒܕܢܘܬܐ ܩܕ ܓܡܥܝ ܠܗ ܒܢܝ̈ ܡܠܬܢ. ܪܒܐ ܨܦܝܝ. ܪܒܝ ܢܝܢܘܣ، ܐܗܐ ܣܚܒܪܬܐ ܕܝܘܟܘܢ ܩܕ ܐܕܝܐ ܐܬܐ ܠܘܟܘܢ ܥܠ ܐܬܪܐ ܕܪܘܣܝܐ، ܗܝ ܢܝܫܘܟܘܢ ܝܗܘܐ 25 ܫܢ̈ܐ ܠܐܟܐ ܠܐ ܝܬܘܢ ܗܘܐ ܐܬܝܐ، ܘܡܝܩܪܬܐ ܣܘܣܢܐ ܐܝܬ ܠܗ ܚܙܡܢ̈ܐ ܘܒܥܝܐ ܙܐ ܐܪܡܢܝܐ، ܐܬܪܘ، ܚܙܐ ܠܗ. ܡܬܘ. ܡܬܘ، ܘܬܡܐ ܐܝܬ ܠܗ ܚܙܡܢ̈ܐ. ܗܝ. ܐܝܢܐ ܐܢܐ ܒܝܕܥܝܐ ܝܘܢ ܩܕ ܡܝܩܪܐ ܢܝܢܘܣ ܠܐ ܝܠܗ ܐܚܟܝ ܐܬܝܐ ܠܐܟܐ ܩܐ ܟܝܦ ܘܚܛܪ. ܟܡܐ ܝܘܡܢ̈ܐ ܟܡܝܪܐ، ܬܪܝ ܟܡܝܪ̈ܐ ܓܘ ܐܝܕܘܟ. ܗܐ، ܒܠܐ، ܗܐ. ܬܪܝ ܟܡܝܪ̈ܐ ܘܟܡܝܪܐ ܕܫܟܠܐ، ܬܠܬܐ ܟܡܝܪ̈ܐ. ܚܕܟܡܐ ܗܡܙܡ. ܐܢܫܐ ܕܝܢ ܒܘܣܡܐ ܝܠܗ ܒܙܘܕܐ ܒܚܙܝܬܐ ܕܡܠܬܢ. ܒܘܣܡܐ ܝܠܗ ܒܙܘܕܐ ܡܕܥܬܐ ܕܐܝܟܢܝܘܬܐ ܘܐܗܘܠܬܐ ܘܚܝܘܬܐ ܕܡܠܬܢ ܩܐ ܟܠ ܐܬܘܪ̈ܝܐ ܒܚܝܐ ܟܠܗ ܕܘܢܝܐ. ܗܝܓܗ ܦܪܝܫܐܝܬ ܩܐ ܕܐܗܐ ܐܬܪܐ ܕܪܘܣܝܐ، ܪܒܐ ܡܢ ܐܢܫ̈ܐ ܕܝܢܐ ܚܝܢ̈ܐ ܕܐܘܣܬܪܠܝܐ، ܚܝܫܐ ܝܢܐ ܐܡܪܝܟܐ، ܚܙܝܐ ܝܢܐ ܐܬܘܪ̈ܝܐ ܕܐܡܪܝܟܐ. ܚܝܫܐ ܝܢܐ ܝܘܪܘܦ، ܚܙܝܐ ܝܢܐ ܐܬܘܪ̈ܝܐ ܕEngland ܘܐܬܪ̈ܘܬܐ ܐܚܪ̈ܢܐ. ܚܝܫܐ ܝܢܐ ܩܐ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܚܙܝܐ ܬܦܝܩܐ ܝܢܐ. ܐܝܢܐ ܪܒܐ ܒܨܘܪܐ ܝܢܐ ܐܢ ܕܝܢܐ ܐܬܝܐ ܩܐ ܪܘܣܝܐ. ܐܢ ܠܐ ܗܘܐ ܚܕ ܐܢܫܐ ܐܝܬܠܗ ܡܘܫܟܚ ܠܗ ܒܪܘܢܐ ܕܥܡܬܐ ܕܚܠܘܢܐ ܕܣܒܘܢܐ ܕܒܪܘܢܐ ܕܚܕ ܚܙܡܐ ܡܢ ܗܘ ܪܚܩܐ، ܩܕ ܡܚܒ ܐܬܐ ܚܙܐ ܠܗ، ܪܒܐ ܒܙܚܡܬܘܬܐ ܒܬ ܐܬܝ ܐܢܫ̈ܐ ܩܐ ܪܘܣܝܐ ܩܕ ܚܙܝ. ܗܝܓܗ ܢܣܝܢܐ ܘܝܕܥܬܐ ܕܒܢܝ̈ ܥܡܢ ܒܐܬܘܪ̈ܝܐ ܕܪܘܣܝܐ ܪܒܐ ܒܨܘܪܬܐ ܝܠܗ. ܗܝܓܗ ܐܢܐ ܒܫܩܠܐ ܝܘܢ ܐܗܐ ܦܪܣܬ ܟܕ ܐܬܝܐ ܝܘܚ ܠܚܕ ܡܢܝܚܬܐ ܝܢ holiday، ܩܕ ܟܡܐ ܕܡܨܢ ܟܣܢ ܘܓܪܫܢ ܒܝܕܝܘ ܘܬܦܩܝܬ̈ܐ، ܩܕ ܚܪܬܐ ܒܬ ܦܝܫܝ ܡܘܬܒ̈ܐ ܒܐܘܪܚܐ ܕinternet، ܒܐܘܪ̈ܚܬܐ ܦܪ̈ܝܫܐ، ܩܕ ܒܢܝ̈ ܥܡܢ، ܐܝܟ ܒܝܕܥܝܬ ܐܕܝܐ ܒܐܘܪܚܐ ܕinternet ܟܠܗ ܕܘܢܝܐ ܓܪܫܘܚܐ ܝܢܐ ܒܚܙܝܐ ܝܢܐ. ܒܢܝ̈ ܥܡܢ ܝܕܥܝ ܒܘܫ ܙܘܕܐ ܒܐܬܪ̈ܘܬܐ ܕܪܘܣܝܐ ܘܣܘܥܪܢܐ ܝܢ ܦܘܠܚܢ̈ܐ ܕܝܢܐ ܥܒܝܕܐ. ܦܪܝܫܐܝܬ ܐܗܐ ܓܗܐ ܒܐܬܝܐ ܝܘܚ ܓܘ ܣܗܡܐ ܬܝܡܢܝܐ، ܣܒܒ ܐܢܐ ܐܬܝܐ ܝܘܢ ܪܒܐ ܦܝܫܢ ܩܕܡ ܬܫܥܐ ܓܘ ܡܘܣܟܘ، ܓܘ ܪܘܣܬܘܦ، ܐܝܢܐ ܗܕܝܐ ܓܘ ܣܗܡܐ ܬܝܡܢܝܐ. ܗܝܓܗ ܥܒܝܕܢ ܬܦܩܝܬ̈ܐ ܟܡܐ ܕܝܠܗ ܗܘܝܬܐ ܦܪܣܬ ܡܢ ܪܒܐ ܦܪ̈ܨܘܦܐ ܕܝܢܐ ܡܬܫܪܟܢ̈ܐ ܓܘ ܫܘܬܦܘܬܐ، ܥܒܘܕ̈ܐ ܓܘ ܫܘܬܦܘܬܐ، ܦܠܚ̈ܐ، ܡܚܙܘܝܐ ܝܘܚ ܣܘܥܪܢܐ ܘܦܘܠܚܢ̈ܐ، ܘܦܘܠܚܢ̈ܐ ܕܥܘܡܪ̈ܢܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܗܝܓܗ ܐܘܐ ܝܠܗ ܒܘܫ ܣܗܡܐ ܕܘܙ، ܠܐܟܐ ܝܠܗ ܒܐܬܝܐ ܒܘܫ ܣܗܡܐ، ܩܕ ܬܪܝ ܟܡܪ̈ܐ، ܘܐܕܝܐ ܩܕ ܡܨܐ ܐܝܬ ܗܘܐ ܪܒܐ ܐܢܫ̈ܐ ܕܫܝܢܐ ܝܗܘܐ ܬܙܐ ܟܣܠܗ، ܐܢܐ ܐܡܪܝ ܒܘܫ ܦܚܠܬܐ ܠܐ ܡܨܢ ܣܒܒ ܐܝܬ ܠܝ ܩܪܩܙܝܬ̈ܐ ܘܡܢܕܝܢ̈ܐ ܓܪܓ ܥܒܕܢ ܠܗܘܢ. ܗܝܓܗ ܐܗܐ ܝܠܗ ܥܠܬܐ ܕܬܪܝ ܟܡܪ̈ܐ ܫܩܝܠܢ ܒܐܝܕܝ. ܘܒܣܒܪܐ ܝܘܢ ܐܗܐ ܒܥܝܢ ܥܒܕܢ ܚܕ documentary، ܚܕ ܦܝܠܡܐ ܥܫܩܪܝܐ، documentary ܒܘܬ ܐܬܘܪ̈ܝܐ ܕܪܘܣܝܐ ܕܝܢܐ ܒܚܝܐ ܥܠ ܕܐܗܐ ܓܒܐ، ܩܘܪܒܐ ܥܕܢܐ ܒܚܝܠܐ ܕܐܠܗܐ ܒܬ ܡܣܩܚ ܠܗ ܥܠ internet. ܒܚܝܠܐ ܕܐܠܗܐ ܚܙܚ ܠܗ ܘܟܠ ܒܢܝ̈ ܐܘܡܬܢ ܚܙܝ ܠܗ ܦܝܠܡܐ ܕܝܘܟܘܢ، ܩܕ ܝܕܥܝ ܒܘܫ ܙܘܕܐ ܒܘܬ ܕܝܢ، ܘܐܚܢܢ ܪܒܐ ܚܕܚ ܝܕܥܚ ܒܘܫ ܙܘܕܐ ܒܘܬ ܒܢܝ̈ ܐܘܡܬܢ ܓܘ ܬܒܝܠ، ܓܘ ܟܠ ܐܬܪ̈ܘܬܐ، ܘܩܐ ܕܐܗܐ ܗܡܫܐ ܟܠܘܫܐ ܝܘܚ ܩܕ ܗܘܝ ܠܢ ܪܒܐ ܬܦܩܝܬ̈ܐ ܥܡ ܦܪ̈ܝܫܐ ܦܪ̈ܝܫܐ ܦܪ̈ܨܘܦܐ، ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ، ܘܠܐ ܦܪܫܘܢܝܐ ܡܢ ܡܘܕܝ ܡܬܘܬ̈ܐ ܝܢܐ، ܡܢ ܐܘܪܡܝ ܝܢܐ، ܡܢ ܚܟܪܝ ܝܢܐ، ܡܢ ܥܝܪܩ ܝܢܐ، ܐܚܢܢ ܟܠܢ ܚܕ ܐܘܡܬܐ ܝܘܚ، ܘܪܒܐ ܪܒܐ ܗܡܫܐ ܒܟܪܒܐ ܝܘܢ ܐܢܐ، ܐܡܕܢ ܥܠܢ ܐܢ ܡܫܡܢ̈ܐ ܡܘܬܒܢܐ. ܐܚܪܢܐ ܥܕܬ̈ܐ ܟܠܝܦܐ ܝܢܐ، ܫܡܢ̈ܐ ܦܪ̈ܝܫܐ ܦܪ̈ܝܫܐ، ܗܕܐ ܟܠܝܦܐ ܝܢܐ ܟܠ ܕܐܟܝ ܗܘܚ، ܕܐܟܝ ܠܐ ܗܘܚ ܚܕ ܐܘܡܬܐ. ܗܕܟܐ ܓܪܓ ܠܐ ܗܘܝܐ. ܐܚܢܢ ܓܪܓ ܐܝܕܐ ܒܐܝܕܐ ܕܒܩܚ، ܒܕܐܗܐ ܥܕܢܐ ܕܐܕܝܐ ܩܕ ܗܕܟܐ ܒܘܪܒܙܐ ܝܘܚ، ܟܠܢ ܚܕ ܓܪܓ ܗܘܚ. ܠܐ ܦܪܫܘܢܝܐ ܡܢ ܡܘܕܝ ܡܬܘܬ̈ܐ ܝܘܚ، ܡܢ ܡܘܕܝ ܐܬܪ̈ܘܬܐ ܝܘܚ، ܚܕ ܐܘܡܬܐ ܝܘܚ، ܚܕ ܠܫܢܐ ܗܡܙܘܡܐ ܝܘܚ، ܡܘܕܝ ܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ ܝܢܐ، ܐܘܦ ܐܘܪܘܣܢܝܐ ܐܝܬܠܗܘܢ ܦܪ̈ܝܫܐ ܦܪ̈ܝܫܐ ܠܥܙ̈ܐ. ܐܘܦ ܐܪܡܢܝܐ. ܗܕܟܐ ܐܪܡܢܝܐ، ܗܕܟܐ ܐܬܪܐ ܙܥܘܪܐ، ܡܢ ܓܘ ܟܡܐ ܦܪ̈ܝܫܐ ܦܪ̈ܝܫܐ ܠܥܙ̈ܐ ܐܝܬܠܗܘܢ. ܐܢܐ ܠܫܢܐ ܕܐܪܡܢܝܐ ܪܒܐ ܨܦܝܝ ܒܝܕܥܝܢ، ܐܝܢܐ ܗܡܙܘܡܐ ܝܢܐ ܒܠܥܙ̈ܐ ܐܢܐ ܠܐ ܝܘܢ ܦܪܡܘܝܐ. ܪܒܐ ܟܬܘܢ ܝܠܗ ܦܪܡܝܬܐ. ܐܚܢܢ ܒܘܪܒܙܐ ܝܘܚ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ، ܐܘܦ ܐܚܢܢ ܠܥܙ̈ܐ ܒܬ ܗܘܝ ܠܢ. ܐܝܢܐ ܡܘ ܒܬ ܗܘܝܐ، ܦܪܡܘܝܐ ܝܘܚ ܚܘܝܕܠܐ؟ ܩܡܘ ܠܐ، ܩܡܘ ܓܪܓ ܠܐ ܗܘܝ ܠܢ ܚܘܝܕܐ، ܩܡܘ ܓܪܓ ܠܐ ܗܘܚ ܟܠܢ ܡܘܝܕܠܐ ܐܝܕܐ ܒܐܝܕܐ ܕܒܝܩܐ؟ ܚܝܠܐ ܕܐܠܗܐ، ܗܝ ܒܬ ܐܬܝܐ. ܐܬܝܐ ܠܝܬܘܬܢ، ܗܘܝ ܠܢ ܗܘ ܣܒܪܐ، ܗܘ ܗܝܒܝ، ܪܓܫܬܐ، ܐܗܐ ܒܬ ܚܝܪ. ܪܒܐ ܨܦܝܝ. ܡܝܩܪܐ ܢܝܢܘܣ، ܐܕܝܐ ܩܬܘܟܘܢ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܒܚܙܝܐ ܝܢܐ ܒܢܝ̈ ܐܘܡܬܐ ܕܝܢ، ܡܘܕܝ ܓܘ ܠܒܘܟܘܢ ܬܢܝܬܘܢ ܩܐ ܟܠ ܒܢܝ̈ ܐܘܡܬܢ؟ ܦܩܕ. ܐܚܪܢܐ، ܥܠܬܐ ܕܚܕܘܬܐ ܝܠܗ ܩܕ ܗܘܐ ܚܕ ܐܣܘܪܐ ܬܒܝܠܝܐ ܒܝܠ ܟܠ ܐܬܘܪ̈ܝܐ ܕܐܝܬܠܢ، ܐܝܟܐ ܕܝܢܐ ܒܥܡܪܐ، ܩܕ ܚܙܚ ܡܘܕܝ ܝܠܗ ܩܘܘܡܐ ܘܡܘܕܝ ܝܠܗ ܒܪܝܐ. ܐܝܬܠܢ ܡܒܘܥܐ ܕܝܘܕܥܐ، ܝܥܢܝ media sources، ܕܓܘܗ ܒܢܝ̈ ܡܠܬܢ ܒܚܙܝܐ ܝܢܐ ܘܒܩܪܝܐ ܝܢܐ ܘܒܫܡܥܐ ܝܢܐ، ܩܐ ܛܘܦܣܐ ankawa.com ܝܠܗ ܚܕ ܣܦܪܝܘܡܐ، ܐܦܢ ܟܐ ܦܪܣܐ ܒܠܫܢܐ ܥܪܒܝܐ، ܐܝܢܐ ܡܨܐ ܦܝܫ ܦܘܫܩܬܐ ܠܠܫܢ̈ܐ ܐܢܓܠܣܢܝܐ ܘܠܫܢ̈ܐ ܐܚܪ̈ܢܐ. ܐܗܐ ܝܠܗ ܚܕ ܡܘܕܥܐ ܪܒܐ ܓܘܪܐ ܕܝܘܕܥܐ ܕܒܚܙܝܐ ܝܢܐ ܩܘܡܝܬ̈ܐ. ܐܝܬܠܢ ܩܠܐ ܐܬܘܪܝܐ ܕSBS Radio ܕܐܝܬܠܢ ܗܕܝܐ، ܐܗܐ ܝܠܗ ܚܕ radio، ܚܘܪܙܐ ܐܬܘܪܝܐ، ܝܠܗ ܒܝܕ ܫܘܠܛܢܐ ܕܐܘܣܬܪܠܝܐ، ܒܝܕ ܝܠܗ ܚܕ ܫܘܬܐܣܐ ܕSBS ܝܠܗ ܚܕ network ܕܐܘܣܬܪܠܝܐ، ܘܐܗܐ ܒܙܩܐ ܠܟܠ ܕܘܢܝܐ. ܐܝܬܠܢ ܡܢ ܢܘܗܕܪܐ، ܒܢܝ ܠܗ ܚܕ ܡܢ ܦܪܣܩܠܐ ܕܒܚܫܐ ܝܠܗ. ܐܝܬܠܢ ܓܘ ܐܡܪܝܟܐ AMB، Australian Network Broadcasting، ܐܗܐ ܝܠܗ ܚܕ ܡܢܕܝ ܪܒܐ ܓܘܪܐ ܡܒܘܥܐ. ܐܝܬܠܢ SyrianSat ܘܫܪܟܐ ܕܡܒܘܥ̈ܐ ܐܚܪ̈ܢܐ. ܐܢܝ ܟܠܗ ܥܡ ܐܘܕܠܐ، ܦܠܚܝ ܥܡ ܐܘܕܠܐ، ܡܨܝ ܒܕܘܙܘܬܐ ܡܡܛܝ ܠܒܢܝ̈ ܡܠܬܢ ܚܕ ܩܐ ܕܗܘ ܐܚܪܢܐ ܘܡܚܙܝ ܚܕ ܩܐ ܕܗܘ ܐܚܪܢܐ. ܐܝܬܠܢ ܐܗܐ ܚܘܪܙܐ ܕܗܓܝܢ ܐܬܘܪܝܐ ܩܐ ܛܘܦܣܐ، ܐܝܟ ܕܡܘܕܟܪܢ ܩܕܡ ܥܕܢܐ، ܫܪܘܟܐ ܝܠܗ ܒܗܘܢ ܘܡܩܪܘܒܐ ܝܠܗ، contribute ܥܒܕܐ ܝܠܗ ܩܐ ܩܪܒܢܬܐ ܘܡܕܥܬܐ ܕܒܢܝ̈ ܐܘܡܬܢ ܚܕ ܩܐ ܕܗܘ ܐܚܪܢܐ. ܗܝܓܗ ܝܘܕܥܐ ܐܕܝܘܡ ܝܘܡܐ ܐܝܬܠܗ ܚܕ ܚܝܠܐ ܪܒܐ ܚܝܠܢܐ، media ܐܝܬܠܗ ܚܕ ܚܝܠܐ ܪܒܐ ܚܝܠܢܐ ܩܐ ܡܡܛܬܐ ܕܓܪ̈ܝܬܐ. ܟܡܐ ܕܗܘܐ ܝܘܕܥܐ ܓܪܓ ܗܘܐ ܫܪܝܐ، ܫܪܝܐ ܝܥܢܝ independent، ܠܐ ܗܘܐ ܠܚܕ ܓܒܐ ܕܐܗܐ ܓܒܐ ܝܢ ܠܓܒܐ ܐܚܪܬܐ. ܐܢ ܗܘܐ ܠܗ ܓܠܝܐ، ܐܢܬܐ ܗܢܝܢܐ ܝܢ interest ܕܐܢܫ̈ܐ ܠܐ ܗܘܝ ܠܗ، ܡܢ ܣܒܒ ܒܝܕܥܝܐ ܝܢܐ ܐܗܐ ܐܚܟܝ ܚܪܙܘܦܐ ܝܠܗ ܘܗܡܙܘܡܐ ܝܠܗ ܒܘܬ ܚܕ ܓܒܐ ܝܢ ܒܘܬ ܚܕ ܫܘܬܐܣܐ. ܐܝܢܐ ܐܢ ܗܘܐ ܫܪܝܐ ܘܩܐ ܟܠܗ، ܐܢܐ ܗܡܘܢܐ ܝܘܢ ܐܗܐ ܒܬ ܗܘܐ ܚܫܬܐ. ܗܝܓܗ ܚܒܪܝ ܐܚܪܝܐ ܩܐ ܒܢܝ̈ ܡܠܬܝ ܝܠܗ ܩܕ ܐܝܟܐ ܕܐܝܬ ܡܨܝܬܐ ܕܚܡܝܬܘܢ ܐܘ ܚܘܒܐ ܘܐܝܩܪܐ، ܡܢܫܝܚ ܒܘܬ ܟܠܦ̈ܐ، ܡܢܫܝܚ ܒܘܬ ܡܐܝܟܐ ܝܘܚ ܐܬܝܐ. ܓܪܒܚ ܓܫܩܚ ܥܠ ܝܠ̈ܐ ܕܝܢ ܘܬܚܡܢܬܢ ܗܘܝܐ ܩܐ ܕܥܬܝܕ ܒܗܪܢܐ، ܡܘܕ ܕܥܬܝܕ ܡܨܚ ܝܗܒܚ ܩܬܝܗܝ، ܠܐ ܐܚܟܝ ܦܪܨܘܦܐܝܬ، ܐܝܢܐ ܕܥܬܝܕ ܩܬܝܗܝ ܐܝܟ ܒܢܘܢ̈ܐ ܕܐܗܐ ܐܘܡܬܐ، ܩܕ ܐܢܝ ܙܐ ܐܡܪܝ، ܐܝܓܗ ܥܕܢܐ ܐܬܝܐ، ܐܒܗ̈ܬܢ ܦܠܝܚܐ ܝܢܐ، ܐܕܝܘܡ ܐܚܢܢ ܐܝܬܠܢ ܐܗܐ ܡܢܕܝ. ܝܥܢܝ ܗܠ ܐܕܝܘܡ ܝܘܡܐ، ܓܘ ܕܐܗܐ ܟܪܣܢܕܪ، ܓܘ ܕܐܗܐ ܐܘܪܡܝܐ، ܕܝܠܗ ܩܘܪܒܐ ܕ100 ܫܢ̈ܐ ܥܬܝܩܬܐ، ܐܝܬܢ ܗܠܐ ܚܕ، ܒܠܟܐ 60 ܒܬܘ̈ܬܐ ܝܢ 100 ܒܬܘ̈ܬܐ ܝܢ 200، 300 ܒܬܘ̈ܬܐ. ܐܝܢܐ ܐܢܝ ܒܬܘ̈ܬܐ ܗܠܐ ܐܝܬ ܠܗܘܢ ܐܣܘܪܐ ܩܕ ܐܒܗ̈ܬܢ ܐܬܝܐ ܝܢܐ ܘܝܕܥܝܐ ܝܢܐ ܓܢܝܗܝ. ܝܥܢܝ ܓܘ ܕܐܗܐ ܡܬܚܐ ܕ100 ܫܢ̈ܐ، ܗܠܐ ܚܘܡܝܐ ܝܢܐ ܓܢܝܗܝ ܕܝܢܐ ܐܬܪ̈ܘܬܐ. ܓܘ ܐܪܡܢܝܐ 200 ܫܢ̈ܐ. ܓܘ ܐܪܡܢܝܐ 200 ܫܢ̈ܐ، ܡܢ 1800 ܘܚܕܟܡܐ ܫܘܪܝܐ ܝܢܐ ܒܚܫܐ ܬܡܐ، ܐܝܢܐ ܗܠܐ ܚܘܡܝܐ ܝܢܐ ܐܗܐ ܠܫܢܐ، ܐܢܝ ܥܕܬ̈ܐ ܫܦܝܪ̈ܐ ܘܣܘܕܢ̈ܐ. ܒܣܒܪܐ ܝܘܚ ܕܐܗܐ ܡܢܕܝ ܒܬ ܓܪܒܚ ܦܠܚܚ ܐܠܗ ܩܕ ܥܒܕ ܓܘ ܟܠܗ ܬܒܝܠ. ܘܒܢܘܢ̈ܢ ܩܝܡܝ، ܒܨܘܪܐ ܒܨܘܪܐ ܝܕܥܝ ܠܗܝܝܘܬܝܗܝ ܠܐܘܡܬܢ. ܡܢ ܣܒܒ ܐܕܝܘܡ ܝܘܡܐ ܕܘܢܝܐ ܫܘܚܠܦܬܐ ܝܠܗ. ܘܓܪܓ ܟܠܚ ܝܢ ܗܝܒܝ ܡܬܚ ܠܗ ܥܠ ܕܐܢܝ ܒܢܘܢ̈ܐ ܘܒܢܬ̈ܐ. ܡܢ ܣܒܒ ܬܚܡܢܬܝܗܝ ܘܓܫܩܬܝܗܝ ܦܪܝܫܬܐ ܝܠܗ ܡܢܢ، ܐܘܪܚܐ ܕܦܘܠܚܢܝܗܝ ܦܪܝܫܐ ܝܠܗ ܡܢܢ. ܓܗ ܕܪܚ ܓܘܗ ܗܘ ܚܘܒܐ ܐܘܡܬܢܝܐ، ܐܢܝ ܒܬ ܩܝܡܝ ܡܢܝܗܝ ܡܬܠܢ̈ܐ ܝܢ representative ܕܐܙܠܝ، ܨܒܘܬܐ ܕܐܘܡܬܐ ܐܬܘܪܝܬܐ ܒܘܫ ܡܛܐ ܠܗ ܠܩܕܡܐ ܓܘ ܬܒܝܠ. ܒܚܝܠܐ ܕܐܠܗܐ. ܐܡܝܢ. ܐܡܝܢ. ܡܝܩܪܐ ܢܝܢܘܣ، ܠܐܟܐ ܐܢܐ ܒܥܝܢ ܡܕܟܪܢ ܩܐ ܒܢܝ̈ ܐܘܡܬܢ ܩܕ ܣܚܒܪܬܐ ܕܝܘܟܘܢ ܥܠ ܐܬܪܐ ܕܪܘܣܝܐ، ܘܒܝܗܒܐ ܒܪܬܘܟܘܢ ܥܡܘܟܘܢ ܝܠܗ، ܘܒܥܝܢ ܒܦܐܬܐ ܕmusic، ܒܩܪܝܐ ܝܠܗ، ܒܝܠܦܐ ܝܠܗ، ܘܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ ܘܡܘܣܟܘ، ܗܪ ܗܕܟܐ ܠܐ ܝܬܘܢ ܣܘܚܒܪܐ، ܚܝܫܐ ܝܬܘܢ ܬܡܐ ܩܕ ܒܪܬܐ ܕܝܘܟܘܢ ܩܒܠܐ ܚܕ ܝܘܠܦܢܐ، ܫܩܠܐ ܚܕ ܝܘܬܪܢܐ، ܕܗܘ ܦܐܬܐ ܦܪܝܫܬܐ ܝܠܗ. ܗܝ، ܕܘܙܘܬܐ، ܒܪܬܝ ܒܩܪܝܐ ܝܠܗ ܓܘ Sydney Conservatorium of Music، ܒܩܪܝܐ ܝܠܗ piano. ܓܘ ܦܪܩܬܐ ܕܝܪܚܐ ܕ6 ܐܝܬ ܗܘܐ ܚܕ ܡܘܪܝܐ ܝܢ composition ܫܡܗ ܝܠܗ ܬܫܐܝܟܘܦܣܟܝ. ܐܗܐ ܓܘ ܕܐܗܐ ܡܘܪܝܐ ܡܚܝܢ̈ܐ ܕmusic ܥܠܝ̈ܐ، ܝܥܢܝ ܪܒܐ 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 ܨܦܝܝ ܟܐ ܐܬܝ، ܝܠܗ ܚܕ ܡܢܕܝ ܪܒܐ ܝܕܝܥܐ. ܐܝܓܗ ܒܪܬܝ ܪܒܐ ܡܚܘܒܐ ܕܐܬܝܐ ܗܘܐ ܡܫܡܥܐ ܗܘܐ ܘܚܙܐ ܗܘܐ. ܗܪ ܕܗܝ ܥܕܢܐ ܗܘܐ ܠܗ ܦܪܣܬ ܕܚܕ professor ܕmusic، ܕpiano، ܫܩܠ ܠܗ ܚܕܟܡܐ ܕܪ̈ܣܬܐ. ܣܒܒ ܐܝܟ ܕܝܕܥܝܐ ܝܘܚ ܓܘ ܪܘܣܝܐ، ܪܒܐ ܝܢܐ ܡܛܝܐ ܠܚܕ ܕܪܓܐ ܥܠܝܐ ܓܘ piano، ܓܘ classical music، ܘܫܡܢ̈ܐ ܕܡܚܝܢ̈ܐ ܘܡܘܣܝܩܘܪ̈ܐ ܕܐܘܪ̈ܘܣܢܝܐ ܝܢܐ ܡܫܡܗ̈ܐ. ܐܝܓܗ ܐܡܝܪܢ ܐܡܝܪܗ ܩܕ ܫܩܠܚ ܚܕ ܦܘܪܣܐ ܕܐܗܐ ܚܕ ܝܘܬܪܢܐ ܡܢ ܗܘܝܬܢ ܠܐܟܐ. ܘܚܪܬܐ ܚܫܬܢ ܩܐ Saint Petersburg، ܕܘܙܘܬܐ ܝܠܗ ܚܕ ܡܕܝܢܬܐ ܥܓܒܢܬܐ، ܝܥܢܝ ܡܢ ܓܒܐ ܕܐܘܡܢܘܬܐ ܕܚܙܚ ܠܗ، ܐܢܐ museums ܕܝܗ، Hermitage، ܐܢܐ ܩܨܪ̈ܐ، ܐܢܐ ܐܢܫ̈ܐ ܒܥܒܪܐ ܝܠܗ ܡܢ ܕܝܪܐ ܦܦܐ ܩܕܡܝܬܐ ܗܪ ܦܦܐ ܐܚܪܝܐ ܦܘܡܐ ܗܘܝܐ ܝܠܗ ܦܬܝܚܐ ܡܢ ܫܘܦܪܐ ܕܐܘܡܢܘܬܐ. ܝܥܢܝ ܐܢܐ ܐܡܪܢ ܟܠ ܚܕ ܡܨܐ ܕܗܘܝ ܠܗ ܦܘܪܣܐ ܓܪܓ ܐܬܐ ܘܚܙܐ ܠܗ Saint Petersburg، ܓܪܓ ܚܙܝܬ ܠܗ ܚܕ ܓܗܐ ܓܘ ܚܝܘܬܘܟ ܚܕ ܒܨܘܪܐ. ܘܒܥܒܪܐ ܝܘܬ ܬܡܐ ܘܒܚܫܒܐ ܝܘܬ ܘܝ ܐܘܦ ܐܢܐ ܡܠܟܬܐ ܝܘܢ ܓܘ ܕܐܗܐ ܩܨܪܐ. ܪܒܐ ܕܘܙ ܝܠܗ، ܪܒܐ ܕܘܙ ܝܠܗ، ܒܗܘܝܐ ܝܗܘܐ feeling ܗܝ ܪܓܫܬܐ. ܠܐ ܡܨܝܐ نفس شكل. ܗܐ، ܗܐ، ܗܐ. ܝܥܢܝ ܓܗܐ ܬܪܝ ܐܢܐ ܒܚܙܝܐ ܝܘܢ ܐܝܐ، ܐܗܐ Hermitage، ܐܝܢܐ ܒܥܝ ܠܘܟ ܒܝܘܡܢ̈ܐ، ܩܕ ܐܢܫܐ ܒܥܝ ܠܗ ܒܝܘܡܢ̈ܐ ܩܕ ܡܨܐ ܚܙܐ ܚܕ. ܗܠܐ ܐܗܐ ܝܠܗ ܩܨܪܐ ܕܣܬܘܐ، ܐܝܬܢ ܩܨܪܐ ܕܩܝܛܐ ܚܕ ܐܚܪܢܐ ܒܘܫ ܓܘܪܐ، ܘܐܝܬܢ ܘܐܚܪܢܐ ܘܐܚܪܢܐ ܘܐܚܪܢܐ، ܬܠܬܐ ܦܪܩܬܐ ܕܘܙܘܬܐ. ܫܘܦܪܐ ܪܒܐ ܫܦܝܪܐ ܕܡܕܝܢܬܐ. ܪܒܐ، ܪܒܐ ܕܘܙ. Saint Petersburg ܐܝܬ ܠܗ ܫܡܐ ܓܘ ܟܠ ܕܘܢܝܐ. ܪܒܐ ܨܦܝܝ، ܡܝܩܪܐ ܢܝܢܘܣ، ܗܘܝܬܘܢ ܪܒܐ ܒܣܝܡܐ. ܬܘܠܩ ܠܘܟܘܢ ܥܕܢܐ، ܥܕܢܘܟܘܢ ܪܒܐ ܟܪܝܬܐ ܝܠܗ، ܘܦܝܬ ܠܘܟܘܢ ܡܢܕܪܫ ܦܩܝܬ̈ܐ ܥܡ ܦܪ̈ܝܫܐ ܦܪ̈ܝܫܐ ܒܢܝ̈ ܐܘܡܬܢ ܠܐܟܐ ܓܘ ܡܕܝܢܬܐ ܕܝܢ، ܘܗܡܘܢܐ ܝܘܢ ܩܕ ܐܗܐ ܬܦܩܬܐ ܕܝܢ ܠܐ ܝܠܗ ܕܐܚܪܝܬܐ ܓܘ ܟܪܣܢܕܪ، ܝܐ ܓܘ ܪܘܣܝܐ، ܝܐ ܓܘ ܣܝܕܢܝ ܒܠܟܐ. ܒܣܒܪܐ ܝܘܢ ܩܕ ܗܡܫܐ ܒܬ ܗܘܝ ܠܢ ܬܦܩܝܬ̈ܐ، ܗܘܝ ܠܢ ܝܗܒܠܬܐ ܘܫܩܠܬܐ، ܘܕܐܟܝ ܕܐܡܝܪܘܟܘܢ، ܗܡܫܐ ܟܠ ܐܢܝ media ܩܕ ܐܝܬܠܢ ܓܘ TV، ܦܠܚܚ ܡܘܕܠܗ. ܘܗܝ ܥܕܢܐ ܐܢ ܗܘܚ ܕܐ ܒܘܪܒܙܐ، ܐܚܢܢ ܒܬ ܗܘܝ ܠܢ ܚܘܝܕܐ ܘܒܚܡܚ ܠܗ ܓܢܢ. ܗܘܝܬܘܢ ܪܒܐ ܒܣܝܡܐ. ܘܠܐܟܐ ܐܢܐ ܡܕܥܝܢ ܕܟܠ ܒܢܝ̈ ܐܘܡܬܢ ܩܘܒܠܝ ܚܕ ܕܫܢܐ ܙܥܘܪܐ ܐܝܢܐ ܪܒܐ ܛܝܡܢܐ ܡܢ ܡܝܩܪܐ ܢܝܢܘܣ، ܝܠܗ ܗܓܝܢܐ ܐܬܘܪܝܐ ܥܠ ܕܐܗܐ ܓܒܐ، ܥܠ ܕܐܗܐ ܓܒܐ ܐܚܪܢܐ ܕܐ ܨܘܪܬܐ ܕܝܗ ܬܘܠܗ. ܐܡܝܪܗ ܩܕ ܥܡ ܕܥܒܕܬ ܚܘܪܙܐ، ܫܬܝܬ ܚܕ coffee ܝܢ چاي ܘܡܒܝܢܐ ܩܕ ܝܠܗ ܗܓܝܢܐ ܐܬܘܪܝܐ. ܒܣܝܡܐ ܪܒܐ. ܐܝܩܪܐ ܝܠܗ، ܐܝܩܪܐ ܝܠܗ ܩܬܢ. ܒܣܝܡܐ ܪܒܐ. ܗܘܝܬ ܒܣܝܡܬܐ ܪܒܐ. ܐܢܐ ܛܥܢ ܡܢܬܐ ܝܘܢ ܡܢܟ ܕܝܗܒܬ ܠܝ ܚܕ ܦܪܣܬ ܩܕ ܡܩܪܘܢ ܪܥܝܢܝ ܘܚܝܠܝ ܩܐ ܒܢܝ̈ ܡܠܬܢ ܐܢ ܕܝܢܐ ܓܘ ܫܘܦܐ ܕܐܗܐ ܚܘܪܙܐ، ܘܒܥܝܢ ܐܚܟܝ ܚܒܪܐ ܐܚܪܝܐ ܡܕܥܝܢ ܩܕ ܐܢܝ ܕܠܐ ܝܢܐ ܝܕܝܥܐ ܒܕܐܗܐ ܚܘܪܙܐ، ܐܢܝ ܕܝܢܐ ܒܚܙܝܐ ܐܗܐ ܚܘܪܙܐ، ܚܘܫ ܓܪܒܝ ܩܕ ܥܒܕܝ ܠܗ like ܘshare، ܩܕ ܐܢܫ̈ܐ ܐܚܪ̈ܢܐ ܚܙܝ ܠܗ. ܣܒܒ ܐܢܐ ܗܡܘܢܐ ܪܒܐ ܐܢܫ̈ܐ ܗܠܐ ܠܐ ܝܢܐ ܒܝܕܥܝܐ. ܒܠܟܐ ܕܚܙܝ ܠܗ ܓܘ Facebook، ܗܓܝܢܐ ܐܬܘܪܝܐ، ܒܚܫܒܝ ܚܕ share ܝܠܗ ܚܕ ܡܢܕܝ، ܐܝܢܐ ܪܒܐ ܐܠܨܝܬܐ ܝܠܗ ܩܕ ܢܩܪܝ ܘܦܬܚܝ ܘܚܙܝ ܬܦܩܝܬ̈ܐ ܫܦܝܪ̈ܐ ܕܝܠܗ ܒܥܒܕܐ ܡܝܩܪܬܐ ܓܢܐ ܥܡ ܦܪ̈ܣܘܦܐ ܦܪ̈ܝܫܐ ܦܪ̈ܝܫܐ ܕܝܗܒܠ ܚܝܠܐ. ܕܐܢܐ ܡܢܬܐ ܝܘܚ ܝܗܒܠ ܚܕ ܦܪܣܬ ܐܘܦ ܐܢܐ ܗܘܢ ܚܕ ܡܫܪܟܢܐ ܓܘ ܚܘܪܙܘܟܘܢ. ܐܝܩܪܐ ܗܘܐ ܩܬܢ. ܒܣܝܡܬܐ ܪܒܐ. ܐܝܩܪܐ ܗܘܐ ܩܬܢ. ܒܣܝܡܐ ܪܒܐ ܡܝܩܪܐ ܢܝܢܘܣ. ܘܗܘܝ ܒܣܝܡܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܒܚܙܝܐ ܘܒܫܡܥܐ ܝܢܐ ܩܬܢ ܘܒܐܢܝ ܥܕܢܐ ܬܠܘܩܘܢܐ ܘܩܒܘܠ ܝܢܐ ܒܠܟܐ ܕܚܕ ܝܘܬܪܢܐ ܡܢ ܕܐܢܝ ܚܘܪܙܐ ܩܕ ܐܚܢܢ ܗܕܘܪܐ ܘܡܚܙܘܝܐ ܝܘܚ ܥܠ ܐܝܩܪܐ ܕܟܠ ܒܢܝ̈ ܐܘܡܬܢ. ܘܓܘ ܒܫܒܩܘܟܘܢ ܝܘܚ ܒܫܝܢܐ، ܥܡܘܟܘܢ ܝܗܘܐ ܡܝܩܪܢܬܘܟܘܢ ܓܢܐ ܝܘܚܢܘܐ، ܥܡ ܐܪܚܢ ܝܩܝܪܐ ܡܢ ܐܬܪܐ ܕܐܘܣܬܪܠܝܐ، ܡܝܩܪܐ ܢܝܢܘܣ ܟܟܘ. ܦܘܫܘܢ ܒܫܝܢܐ. ܦܘܫܘܢ ܒܫܝܢܐ.